YouTube Maha Channel မှာတင်ဆက်ထားသောဗီဒီယိုဇာတ်ကားတစ်ခုလုံးကိုဖြစ်စေတစ်စိတ်တည်းတည်းသာဖြစ်စေကူယူခြင်းအခွေပွားခြင်းနဲ့မြေတီဆိုရှယ်မီဒီယာပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအမှုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးအနက်တားမြစ်ထားပါရခင်ဗျာကူယူဖော်ပြခဲ့ပါကစက်တွေဥပဒေပုံမှ66ကြောက်ခါငယ်အရာဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှ33ခါဝေးအရာဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်အုံနဲ့ထပ်မပေါ်တော့ထောင်တယ်နဲ့ငွေတန်သိန်း30နှစ်ရက်လုံးဖြစ်ကြတဲ့နိုင်ကြောင်းအတိပေးအပ်ပါရခင်ဗျာဟဲ့ကူပဲငါးစီကိုရိုးကုန်းဆက်တယ်မင်းဒီလိုလာမယ်လို့ငါပြောလိုက်တယ်ကူကူမန်းလေးကပြန်ရောက်ပြီတဲ့မင်းတို့အိမ်အတွက်လက်ဆောင်ကြီးပါလာတယ်တဲ့အဲ့ဘာလို့ဟေးဟာပြောလဲပြောပြရသေးတယ်ပြောလဲနော်ဒီရနဲ့မင်းကလည်းပေါမလေးကမင်းကိုတတိတရားနဲ့လက်ဆောင်ဝင်လာပြီလားမင်းဘက်ကအတိအမှန်ပြုတ်တယ်လို့ဘာလို့ဒီလိုခိုင်းပေါမလေးကမင်းကိုတတ်တာဖြစ်ဘူးခွေးကနည်းနည်းပါးပါးအားနာတယ်လို့အားလုံးအားနာဟာဟေးကောမင်းကလေးဘက်ကကိုယ့်ကိုစိတ်ဝင်စားရှိမင်းဘက်ကအားနာပါတော့ရှိတဲ့တော့ဘောကွာ။ငါရမင်းကလေးလေးကိုအားနာနေပြီ။ငါမိမားလာကြာလာပြီ။တောက်စားရပြန်မှာတောက်ပြီးဗီးတဲ့ကုန်ရွှေ့။ဟုတ်လေစိတ်ချစိတ်ချမင်းရောက်လာပြီဆိုတာနဲ့တောက်ရဲစားတဲ့တက်တီဒီမှာတော့အပြည့်ရှိသွားပြီ။အဲ့တော့မင်းကရှင်းရတဲ့တက်တီရှိတယ်။မင်းကတော့တန်းနေပြီဟဲ့လား။ရတယ်။ဟာရ။ဟုတ်လား။မယိုးလာပါဘာသာပြန်အစားလေတော့ငါပြန်ခိုးလိုက်လို့ပေါက်ပြတ်သွားမယ်။ဟုတ်ကဲ့။အမေစားကြရောင်းနေပြီ။စားကြပြီ။ဒီမင်းကနေလေးစားနေရပဲ။အချိန်မှန်စားစရာဘလို့ပါ။ဩော်ကစားနေရပြီးရောပေါ့ဟုတ်လား။ဟုတ်တယ်။နင်ကဘာလုပ်လဲ။ဒီမှာနေတဲ့လက်ဖက်နဲ့မုတ်လေးလာပို့တာ။ငါလက်ဖက်ပါမကြိုက်ဘူးလား။နေရတယ်စားရလေ။နေရတယ်နော်။မန္တလေးလောက်သွားတာဗျ။နိုင်ငံသားသွားတာကြာနေရပဲ။လက်ဆောင်တွေပါလေဝယ်လာလို့။ဒီနိုင်ငံသားသွားရင်လည်းအဲ့လိုဝယ်လာမှာမဟုတ်ဘူးလား။မလေးငါကလေနေတက်ဆိုဘယ်တော့မှမမိပါဟုတ်။ဩအဲ့လိုလား။အဲ့ဒါဆိုရင်ဟို20ရှင်းစားတော့ဒီကောင်မရမွေထည့်ခဲ့ပါလေ။ဒီလိုလိုက်လာမရမှားပါရဲ့နော်။ဘလောက်လဲ။နှစ်ဆောင်လောက်ပါနည်းလေ။ရှော့။ဘုမဘုမသွားပေးလိုက်အကုန်ပါပဲ။ဘုမပေးထားလိုက်တော့။အဲ့ဆိုတိတ်ကြိုင်ကစားနေတယ်။နေ့နေ့စားလိုက်တော့စားပြအောင်စားလိုက်။ဘာဟာရိုးရိုးကတော့လေမင်းပေါ်တော့တော့စေတနာပေါင်းတာမသိလားအဲ့ဒါမင်းကအားလို့တခါတည်းပြန်မေးလိုက်ရမှာငါပြန်ရမှာဟိုရိုးရိုးရဲ့လို့ဟိုညနေတာတော့ကတော့မစားလဲရပါတယ်လို့နင်းတရာရင်ငါ့ကိုညတာလာကြည့်ပါလားလို့ဟိုပြန်ငါဒီနာကိုပြောတာကွာဒီနာဒီနာပြောတာဒါညတာနာဘူးကအေးရတယ်သူပေးခဲ့တဲ့ပတ်စံနဲ့ဟာရီကနာဘူးကတောင်းနာမှာဘီယာဘူးသွားဖောက်တော့လေမမတွေ့မယ်ဘီအဲခဏနေဦးရောလာလိုက်ကရှုံးလားတက်တက်ရှင်းရမရှုံးတော့ရေပက်တယ်ကွာတွေ့မယ်မအေးကိုထိုးဟေးဒီကခင်ဗျားလေးကမိမွေးရင်ဟာမွေးရင်တော့အောင်းနေကဘူးလာပါပြီအနေနဲ့နေရ都是假的一二十几年都会你故事给我嘎别吗老板那么去我没这条条给我嘎别吗故事给我对他泄露吧那样嘞一大姐姐们把泄露了没有没有嘎别吗我切他被外网的告我嘎吗没有都怕吧没有你解白了故事ကျွန်မတီရောက်အရေးကခိုင်မလို့အချင်းချင်းပြင်ပေးနေကိုစစ်ပါလာကြည့်လားနေရလေပေါ်တော့တော့လေလုံနေတယ်ပေါ်တော့တော့လုံတာမဟုတ်ပါဘူးပြင်းလို့ကခိုင်တာဥစ္စာကိုစစ်ပါကြည့်ရမလားအာမကြည့်ပါဘူးကြောက်ဒီမှာဒီလိုပေးလိုက်တာဗေဒါရွှေရလည်းဖက်တယ်ဟဲ့သိမ်းထားရင်နော်ဟာဟာခဏခဏမခဏလည်းမောကိုစစ်လည်းဖွဲချီသွားပါဘူးဆိုမှပဲအာမကြည့်ပါဘူးနေရနဲ့ကြည့်စမ်းပါကြောက်ကြည့်ရမထိုင်ဆိုထိုင်ဟောဒါပါလေဗေဒ
ไอ้ยังไงกูเนี่ยเนี่ยโตเอ็ดเพื่อเชื่อซ้ำไหมนี่ก้าวเลยอย่าไปตั้งก้าวไม่เชื่อเลยน้ำนี่มากันเลยนะอย่าเอาผู้ก้าวลูกก้าวเนี่ยงาหมูบุ้มมาไปไว้ท่าเลยมันเนาะไอ้สุนัขกัดมันมีเจตีนี่ตัวเดียวหรือตัวกับเบียร์กูเสียตัวกับเบียร์หมูบ่าวกูเองมากูก้าวให้น้องสาวมาตัวเนี่ยเนี่ยมากันเลยกูเสียจีเฮ้ยแต่ที่บ้านมันนั่นก้าวเลย哎！老弟啊，老弟，你那个，忙个，你那个，你那个。 ไม่เดี๋ยวเราไม่ติดแล้วมีอะไรที่มาพาเล่าหน่อยท่านี่อะไรบาเบียวเลยมีอะไรเมย์นี่รู้แทบเสียไม่ใช่เสียเนี่ยตัวเราชาติละที่มาดูมามากันฉันเอาบาเบียวดีเนี่ยมาท่ายนี่เลสวดตีจีอย่าทำมีอยู่เบียจีแต่มีไม่มีบาเบียวท่าเลยโอ้โหบ่าวเนี่ยโอ้กูเสียเปียยาวลานะแต่มีอะตัวขนาดเล็กที่มาท่ายจีใครไม่ยาวะ ขนาดนี้แล้วมันรู้จังมั้งแต่มีอยู่แต่ยังแท้ตั้งแต่เนี่ยไม่รู้มีเมียเปียวท่าเลยที่มาดูมามากค่ะจุกว่าเลยเดียวเลยเนี่ยจริงเนี่ยกองอ่ะเอ้ยเอลุนดีรู้มีเอาไล่เชี่ยวนี่เลยขมยาตมีอยู่มีเอาสู้มาท่ะมันใช่เหรอนี่จ้าเลยเนาะนี่มาฮัลโหลเอาดีรู้ไม่มีเงี้ยเปียวตัวละกูสึกอะดีรู้ไม่เปียวตัวเดี๋ยวเขาตีเลยดีรู้ไอ้ยังไอ้สายกองมันตีรู้เข้าเว้ยเนี่ยบ้าเลยเปล่าเนี่ยมันเนี่ยไหนมึงอะคุ้ม
ชื่อจ๋าเปลี่ยนมาเลยกว่าแม่เนี่ยคิดเลยจ้ะอไตแม่อือดูลงมาเลยเว้ยโหกูสึกก็วนน่ะတော့ตะเมียกูสึกกูดีมาทายมิ้วป่วยจิคันได้มิ้วล่ะบาโอเคกลีนี่ตะคาดิเลลุ่นละนิบาสิกว่าบลูเปล่าไล่ดิโหดเลยตูรู้สึกกลีนี่ตะคาดิเลลุ่นละนิบาสิโหมาตีตาแล้วสิเนี่ยล่ะเว้ยบ่ตูสิๆจม้าใส่ไม่ฉะเลย จม้าตะเมียจม้าช่ําแม่ทาได้สีกั้นอไตแม่เนี่ยมั้ยตูไอ้หล่อมันนี่ไหนลูกอโกอี้ตาจม้าโหยเย็นๆซึ้งๆเปลืองตัวล่ะเกกูต้องมามาดิกว่าอลุกก็เปลี่ยนลาพี่กาซากูกูอมอซูอมลุบป่ะเนี่ยไข่ลุกตามาหอกกูอโกอี้ตาอโกอี้ตาเอ๊ะว่ะเวกูต้องมามาดิเฮ้นามาไม่ได้อูกว่าลาบากว่าเกโอ้เกกูว่ะเวเฮ้ดีล่ะละบาตั้วตกไล่ดอป่ะ ใช่โอ้โหบ่ละผัดตัวตึกไล่ดอเนาะดาดิตึกอย่างมาพอๆๆพอพี่รู้ซ้วยขอลาละเด้ไข่ใส่กูเลยอโกยี้ติยตาเนี่ยไข่ใส่แค่ซิงก็เปล่าเลยอ่ะมะหุบอ๋อตรงๆเปล่าสู่ซุ้มมาพี่ตออบ่กว่ากูต้าตะมี้นี่แหละอุษาโกต้าตะมี้นี่ซวยสกาก็ไม่เปล่าเนี่ยตูน่ะก็บ่มาต่อล่ะมะหุบ ปาวิจินอ่ะเปล่าตะโหลลินบาต้าเนี่ยเมยบาตะมี้เฉิ่งใจยังญาจะเลยตะดิสุอะเพียงเพียงไม่คันไหนงูฮะกูก็ไอ้หลูเพียงต้มปุ๋นนี่หลูล่ะอโกยอ่ะต้มบ่ปุ๋นเป็ดทีเดียวมันไม่เปล่าล่ะกูต้าเนี่ยใส่ย้ายเนี่ยปีซ่าโตตีเยตาเนี่ยไม่ซ้อมมาละพัดตัวเลยเอ้อหลูมันไม่เปล่ามาไหนกูอ่ะกูเนี่ยเปล่าคืนยาไหนกูเปล่าสู่ซ้อมมานี่ล่ะเว้ยพี่รอคลีเนี่ยเสร็จสั่นเองอ่ะยูยูตาตามากว่ายูยูตาตาเนี่ยไม
ไอ้ตัวเนี่ยอยู่ได้แค่เดือนลูซ่าเดียวไอ้เราโกยที่เนี่ยโป้ไถ่ไปว่ะมาไถ่ไปแล้วไข่ซ้อมไม่สนเลยฮะเอ๊ะเมย์มองไม่สวยนะสู้เลยกว่าสึกกูชอบอ่ะสึกกูชอบ Oh,
ไปแล้วกันช่างเขาจะสามารถรู้เยอะทั่วแล้วดีกว่าช่างเขาจะสามารถรู้เยอะไม่รู้เลยเดียวแล้วก็เสียดีมากกูสิโก้เต้นนี่เสียดีใครไม่รู้บ้าเปล่าเลยนี่ตัวเราตัดดีกว่านี่บ้าละกูเสียเลยที่เจ้าลูกเสียเลยไม่ยากตัวเราตัวเราจะชอบชักขันเนี่ยเราดูชอบชักขันกันไม่ขันกันเนาะแค่นี้เดียวเราตัวก็เสียเลย กูเสียชิ้นเต็มไม่ได้เลยสิกูบอกกูที่มาลากซาลุยอ่ะที่มามาเป็นพี่ไหนมึงเปลี่ยนเหรอกูเสียไม่เต็มไม่รู้จะมากูเสียตั้งไงจีนี่มาเต็มไรมาเนาะโอ้มาชิ้นด้วยล่ะตัวเราไหนไหนใครนี่มึงด้วยกูเรามาอ้าวจะเปล่าเราบอกกูเสียเต็มไม่พอสูฮึที่มานี่เอาเต็มจีนี่เลยสวยนี่นี่ไม่เอาจีนเท่าไหร่เอ้ยนี่ไม่เอางาเต็มไปเลยไหมนี่ไม่ใช่เนี่ยเปลี่ยนเต็มเข้าไปละกูเสียแล้วมาพี่ไหนไหนชอบมึงเปล่ามาเนี่ย เขาเลยนี่ที่กูยาวด่าเลยอะมาพี่ไหนเราเนี่ยเล่าด่ากูเสียชิ้นเจ้าช่างมันจะบ้านเนี่ยใช่ไหมแต่แกกับพ่อเจ้าเต้นนี่สิเลยเชียร์เราบัวเราอีเวนต์เราใหญ่ทาร์เลยจีทาร์ละอ่ะด้วยจังสีว่าเลยกูเสียเต้นนั่นเต็มไปเลยพ่อจะมาฮะนี่ไม่ยาวแล้วเราไม่จ้าจีทาร์เลยจ้าอยู่งาอายุน้องนี่เปล่าเนี่ยนี่ทีวีเรามาไปตัวจีอ่ะกูเสียเลยมาเต้นไม่รู้กูเสียแล้วไม่ยายเนี่ยไปอายุรักกันเฮ้ยเฮ้ยเฮ้ยเฮ้
မလုံရှာဘူးမရှိတဲ့ဒီမှာတင်းနစ်လာရိုက်တာ तू ရှိတဲ့အချိန်မှာလာရလားခမင်းကကစားမှမကစားရတူရအဲ့တော့ကိုစစ်ကိုတင်ခိုင်းမလို့ပေါ့အမလေးပြောရဆိုရရှိနေတယ်ဒါဆိုနေလို့ပြန်ကြောက်မှတွေ့မယ်ဒါဆိုရလေရစီနောက်လာမလုံးနဲ့နော် तू ကဆွဲရိုက်လေဘလုံးမင်းရကြလာအဲ့ဒါငါ့ကိုစောင်းပြောနေတာနေအနေထိုင်မတက်လို့ဟာဒါဆိုတွေ့မယ်ဗါလေတွေ့မယ်ဒါဆိုเนบาลุถ่าเลยทีวีพ่นน่ะเลยบ่เปียวล่ะทีวีพ่นถ่าเราเปียวน่ะบ่กูเนบาริลุถ่าละเลยโลเม้นน่ะหอทีวีจี้เนี่ยซ่าถ่าเลยเฮ้ดีโลปอกบ้านเสร็จซ่าพี่ปิดท้ายอ๋อแลเม้นปลาฟองบ่ฮู้เอ้ยเฮ้เอ้ยเอ้ยเอ้ยแกนนี่ตีราตัวอ่ะ तू ลาใต้มาบ่ดาตู้หลบเว้ยฮะฮะตีราใต้มาน่ะอะคูนี่เอ้ยได้ไปวนไหนบ่รู้หลบมั้ยเลยฮะအဲ့ဒါဆိုလေအမြင်မတော်တဲ့လူတင်းလိုက်ပေါ့ဗျာ။ဘာပြောတယ်။နင်ကငါ့ကိုတင်းခိုင်းနေရလား။ဟော။ဒေါ်မမခင်ကအမြင်မတော်ဘူးမလား။နင်မမိုက်ရိုင်းနေနော်။နင်စားပြီးသားမိုက်တွေတေးအောင်ငါနင်ခိုင်းဖို့လူမဟုတ်ဘူးဟဲ့။ဟာအဲ့ဒါဆိုလေတီးရသွားပြောလေကျွန်တော်လာပြောမယ်။ဟမ်မမေတမီတီးရောက်တင်းခိုင်းထားပါတယ်။သူနောက်ဘက်မှာအလုပ်ရှုပ်နေလို့။နင်ဝင်မပြောနဲ့။ဒီအိမ်မှာပေါက်လို့ပဲစားအပြုတ်မှုငါခွင့်မပြုနိုင်ဘူး။ဒီပါဒေါ်မမခင်။ခင်ဗျားအကျုပ်ဖေကိုယူလိုက်လို့ဒီအိမ်ကိုပိုင်ဆိုင်ခွင့်ရှိတယ်ဆိုပေမဲ့ကျုပ်ကလည်းတူဦးဒီသောသားနော်ဒီအိမ်ကိုကျုပ်လည်းပိုင်တယ်အဲ့တော့ကျုပ်နေချင်းသလိုနေလို့ရတယ်ကျုပ်ဖေတော့မပြောဘူးကျုပ်ဘာပြောလဲမမမမတော်တော့မင်းကကိုဆွေတော့တော့ပါတော့ကိုဆွေတောင်းပါမယ်ကြည်ပြောတာကြည်ပြောတာဟာဟာမရိုက်လိုက်တာလူကငိုးချတာမဟုတ်တယ်လို့ပဲနေရပါပြီလို့ဝီမီရှာရှည်ရတယ်နင်းနဲ့ဘာဆိုင်လို့လဲမင်းရဲ့မမနဲ့သူနဲ့ကိုပြဿနာမဖြစ်စေချင်လို့ပါဟမ်ဒီအိမ်မှာပြဿနာဖြစ်အောင်ငါလောက်နေရလားဒီမှာခြေသက်လောက်ချင်တယ်လို့လောက်ထားတာအလကလမ်းဘေးအိမ်လမ်းဘေးနေလမ်းဘေးစားတဲ့အကောင်မျိုးမင်းအဲ့ဒါလေခပြေကြားသွားရင်မကောင်းပါဘူးမင်းမပြောပါနဲ့တော့အေးကြားမကောင်းပြင်မကောင်းဒီမဲလုံနေတာဒီအိမ်နဲ့ကိုမတန်တဲ့အကောင်မျိုးကဲတိရတိရရှင်းရှင်းကရှင်းနေနဲ့နင့်ကဒါတင်ခိုင်းတာမဟုတ်လားဟုတ်ဟုတ်နော်ဘာမှမပြောနဲ့နောက်ဆိုငါခိုင်းချက်ချင်းလို့ဟုတ်သမီးမဆိုင်တဲ့လူကိုဘာမှပြောစရာမလိုဘူးနော်မမေလည်းမပြောပါနဲ့မမေမမေကလည်းသမီးစိတ်ချမ်းသာစေချင်တယ်သမီးလည်းစိတ်ချမ်းချမ်းသာနေချင်တယ်တောင်းပါပါလေမမေတောင်းပါပါလေညော့တော့ညော့တော့နေကြောင်ဖြစ်တာအနောက်ကလူကဘယ်ချင်းလှုပ်လို့ရတာဒါအရင်ကရှင်းတာမဟုတ်ခိုင်ရတော့လေတားမွေးတာမဟုတ်ပဲနဲ့ဒီတားတရားကြောင့်တနေ့တနေ့မပြင်းရဘူးနော်တော့ခင်တန်းတွေရှင်ခိုင်ကိုရွေ့နေရလားအေးဟိုအဲ့လိုမဟုတ်ပါဘူးခိုင်ရယ်ခိုင်စိတ်ပြေရပြေကြောင်လေးပြေတို့ကပြောတာပါမပြေဘူးဒီကောင်နဲ့ပတ်သက်လာရင်မပြေနိုင်ဘူး
ลูกแม่ตีได้สะอยู่เลยอ่ะอโชไม่เปียอัตตะกลิยาล่ะลูกเปลี่ยนมะหน้าเอาไม่ได้ตะนี้ตะชาปูปูบี้ซูล่ะเลยไข่เนาะกูลุงยองเนี่ยอยู่แค่มีดาหมาบีล่ะสุบิกูกูกูน้องๆยาเจินล่ะอ๋อไข่เอ้เอาล่ะที่เราไม่ซึ้งซ้าไล่บานเลยกวยติมาไข่เนาะอู้ลุงยองหลูป้องซี้ไล่เด้สุดาก้องเนี่ยเป็กกูบะล่ะที่เปียงเลยล่ะไข่เด็กกูกันลุงงาหมดมั้ยจีจ๋าจีจ๋าอาสาอู้ติดิบะล่ะที่โดดละเอ้าไอ้หนองเป้ซี้วะเป้มั่นลูก
Ain masih ni dek kau ngah. Belu mah piang lep jilu mian dek kau ni. Ayah belu lom le. Oh kaye, elah romi na le bilai ba. Nengai ni ambil ke semua tarik kredit yang seru. Elah dosi mah bokwe. Mahuk bahu. Loka ini mibah semua tua lo. Kucilau bokwe ya di ni kredit amnyai we. Ding wa dari sura. Pakai le menang. Pakai semua lo le. Cuma pasang ni sura sekarang ini. Jeng apa lo mah piu mian piang le romi ya le luzamiu. Elah jauh demi kredit sura ini ada. Kain lupa ulah, tapi aku kalah lupa mian. Kain lupa le tiada time, luar luar kalah mian le, tapi biar dia udah mah kalah lupa mian le, ni amu pilih deh. Iba kain, elah le luti bar le. Time, kusi katu batu la so tuan le, jangan yang kakak yang mahu bawa kue, elah kain segu show dah mah. เฮ้ยไม่ได้เอาขึ้นมาดูซาลีโอ้ยดาวไปสั่งสมาร์ทโฟนเอาไปได้ไปสั่งสมาร์ทโฟนโอ้ตาบูเซเบลต้องมีเจเนตไลฟ์บ้างผมก็มาสายเกอร์บูบีซีเกอร์อะไรก็เว้ยสายเกอร์บูบีซีเกอร์นะสั่งอะไรน้องดูรู้ละได้โอ้ตาบูมาขึ้นมาดูพี่มีอยู่มาตลอดต้องเจอหรือเปล่าดูเลยไปสั่งอะไรน้องมีอะไรก่อน เออเสด็จเสด็จไม่ไปหรอกดิคิดเหรอมาปัศน์เสด็จเราเลี้ยงกันอยู่หรอต้องช่วยเจ้าเสด็จต้องตั้งอยู่มันเล่าไหนกูว่าอภิเษกตาโตแล้วรู้ว่ากูอภิษฐานดีมาตามมือเราพี่วันนี้ปัศน์เชื่อเราเลยอภิษฐานเลยอ่ะดีเจรีนั่นดีอยู่ปัศน์เสด็จเราลาวิโรกันนี่วันเนี่ยดูเจ้าเลยมาเข้ามา ไม่ต้องลงมาเลยบอกว่าอย่าลงมาไม่ต้องเที่ยวมาเลยสิว่าจะต้องลงมาบุ้งพี่พี่ชาติอะไรอารมณ์อะไรเดียวไปต้องเสียชีวิตเลยเหรอแล้วต้องเสียเรื่องอะไรบ้างพี่ต้องซื้อกุ้งเล่นเล่าที่มาเรื่องนี้ไม่รู้เลยบอกมาเรื่องนี้ไม่ทราบพี่เป็นไม่ทราบเอามาสาวพี่ไอ้มาเรื่องนี้มาชิวเราแต่พี่อาบ้านเรื่องนี้เราพี่จีเต้ยที่เล่าเรื่องนี้มาตุ๊กตาแมวมาตีเรา กูอยากเลยตัวตั้งก็ลองไปเลยดังมั้งเออรู้ไปเลยดีกว่ารู้เรื่องแก่แล้วมั้งกูเข้าแล้วบ่รู้ไปเลยยังไงบ่เข้าเนี่ยแบบทำยี่มีเปล่าเลยตัวเจ๊เอ๋ยมาไม่ใช่ใครรู้มีตาสุดเส้นเช่นนั้นแต่ตาเจ๊ยี่นายเนี่ยมันละทำไมทำไมวันมาบ้านเลยรู้จีเรื่องงานเปล่าเลยเออกูยิ่งท้องมาเปลี่ยนสวยใครเป็นสัญญาณเปลี่ยนอะไรมา เลิกวันนี้กว่าดีกว่าเลยที่มาปัสสาวะมีอะไรสิเจ้าสิบบุ๋มยาเลยเว้ยทำอะไรไปเนี่ยกูเสกอะกูตุลูจินามีอาวุธเลยท้องจะน่าเศร้าตัวนี้รอมาบ่เอร่างามาเก่าไงจินได้เอ็งจะเล่ามาแค่บอกว่าทำไมจะเปลี่ยนไปใส่ใจใส่ใจยังดีกว่าหรอดีท้องจะได้เรื่อยๆในหัวไป ฮะพี่ยังเอาจิ้มเช่นนี้ดีงาไม่เลิกได้เราเลิกได้เราตีไปนี่งาเงี้ยเลยอะไม่พูดเลยมีบ้านสิมาเล่นเช่นดาวนี่จ้ะมาดาวมามีบ้านเป็นสักคู่กันแล้วกันคู่อภิญญาคู่แล้วเราเลิกเลยไอ้เราเลยไม่รู้กันเลยว่าไอ้เราเนี่ยเป็นสาวไม่อยากจะข้ามมาดาวมึงหรอไม่ดาวเนี่ยมึงอยากมีอะไรไม่เป็นยังไงกันเนี่ยมาบอกอย่าไม่เป็นสาวไปจ้ะงาพี่ยังไปใส่มึงเนี่ยเป็นสักสังอะไรสักอะไรเทียบอยู่ในสามดู ไม่เปล่าล่ะเขาบ้าเลยได้ไหมไอ้มาไม่มีด้วยสิเดียมาล่ะไอ้ไอ้ดอกไม่เปล่าไม่ยังลูไล่เดี๋ยวส่วนมาพี่ยังลูไม่ต้องเอาเงี้ยไล่ด่านี่มาบ่เอ้ยมาเลยไอ้เราไปปุ่นน่าละไอ้ที่ไปมาเชื่อมามาพี่เชื่อมาพี่คนไม่ยังมาจะมาไปเชื่อมาบุญหรอเฮียไอ้เราพี่จังวะ
ไอ้แม่อภิยาอภิมาเว้ยกว่าแม่เราตอยใส่ซุโลไม่เอาเนี่ยเราไม่ไปเตียวได้สิเนี่ยจิมาตองจิบะล่ะไปๆมาเปียเอ้ยสิงห์ยายเนี่ยงาแล้วไม่อยู่หรอกไอ้งาผิดฉินน่ะไอ้นี่ใบมาชิมางาโหลฉินเนี่ยอขวัญนี้ก็ย่าก็ย่าเว้ยกว่าเฮ้ยย่าเลยกว่าตูลงฉินน่ะจ้ะเราลงท่าเลยไอ้ตาบีย่อมลาบีเลยอ่ะงาเบิกก็ลงออกเปลี่ยนเสร็จทีอภิดาชื่อใต้ก้าวมาเว้ยกว่า แม่เพียงไม่หัวชิบมาเลยกว่าเอ้ยแม่แบบกันตู่ผิดจริงเหรอบ้ามาลงไม่ไปไงอ้าจองเลยป่าวกว่าเฮ้ยนี่ก็ลำมาแพ้แน่เนาะงาเย็นเนี่ยอารมณ์ชอบกูเออทุ่งสายเนี่ยงาไอ้แบบเปลี่ยนเอากูกว่าเฮ้ยนึกว่าชอบกันแค่ไหนเนาะใช่ไหมอีสิวะ ยูตาไทยนี่ล่ะมาอยู่ไม่เหรอไม่เดียวอ๋อตัวเสกตัวเดียวอ๋อตัวเสกสิเอ้ยคุณสิเอ้ยมาปลิ้นลาบูเลยเฮ้ยเฮ้ยเขาบอกเอ้ยโยยาวเลยเฮ้ยปลิ้นลาบูเลยช่วยมาไล่เอ้ยบ้าอะไรบ้าอะไรบ้าอะไรล่ะนั่นนี่สิลาบ้าอยู่ไหนอ่ะมาเนี่ยทุ่งนาในบ่อซาเสียต้องเสียเลยบ่ก่อนนี้มาเต็มมาไหมอ๋อไม่เอามาเปลี่ยวหรอกว่าเปลี่ยวงาวจูนบ่มีแกบ้าซาต้องการยิ้มจิ๋ว นี่ตุ้มยาวันดาวลบยาเนี่ยงาตัดดีลาบีอ่ะฮะไอ้ยาเส้นอะไรที่กำลังวิ่งมาเนี่ยนี่ยาวอ่ะไปดูวันดาวไปดูเสียมาเลยจอมมาขายหมอเฮ้ยไอ้ตัวเราวันดาวมาบ่งาไอ้มาตียังไม่ชีวิตตัวใจเลยเอ้ยไอ้เรื่องเนี้ยตู้จะลบไปลบเช่นเนี้ยบ่เนี่ยเลยอ่ะตียังตายแล้วเจ็บเลยวะเนี่ยงาตู้จะไปลบไปยังไงงานี่จะตุ้มงานนี่อ่ะอ๋อเอ้ยก้าวเนี่ยนี่ดีโลตาจ้าจ้าเส้นนี่ไม่สวยไปชุดตามมาตีละ อาเป็นมาไอ้ไม่มาอยู่วันตาลงสบิยูตัวมาละไอ้อะไรส่วนลงอ่ะแต่ตาลงไอ้บอบยังไม่ได้รู้ยูบ้างสิฮะไอ้ไม่มาอยู่ตัวอาจารย์ว่าหกูนี่ไอ้คนยี่เดี๋ยวส่งช่องตามมาเปลี่ยนเนี่ยนี่อันเราเลี้ยงน้ำเลยล่ะอันเราหกเดียวกว่าไม่ไอ้เบสี่อ่ะมวยสักแค่ไม่รู้ไม่เดียวได้สิอ่ะเนาะไอ้เบนน่ะไม่ชีโร่สิหัวตาไม่เนี่ยเอาลงอ่ะก็ได้ว่ามางาเลยตุ้มยามีตาสุดอันตรีเยอะเลยอันเราที่พูดมาเลยไม่เปลี่ยนเน
เมียเราอ่ะเจ๊ซุติเอ้ยไอ้ไม้มาอีงาจังบ่อขึ้นยิมมาบ่ยะเสียงาคุเปียเปียเปียเออเมียชุไล่แต่ตลอดที่ยอดเลยเนาะฮะตุรุเว้ยล่ะตุเอ็งแกเอาตะเมียเปียงาตะเกียวเปียเหมือนมันเนี่ยนี่มันค้างหวนซาดิซาไปวายเฮ้เนี่ยละเมียแล้วดอ ฉันก็เก๋งซ่อเนี่ยเอาไอ้ตะยาไผ่สาซะอืมไอ้มาดีลูกเลี้ยงเนี่ยมีจังแก่บ่าอ๋อเดี๋ยวแค่ถ่ายซ่ามาเปลี่ยนหน่อยอืมตะยาเปลี่ยนเลยซะเปียวไปหมดพอกูสิเปียเนี่ยดูแลกูสิไม่มาอ๋อเปลี่ยนมาพี่ล่ะเนี่ยหาดิเนี่ยมีได้มั้ยสิล่ะสกาบ่เลยตึกเปียวล่ะ กูเสียเลยทำไมซ่ามาล่ะไม่ซ่าบ่าวงาทำไมซ่าบ่เปลี่ยนล่ะบ่ชิชิเปลี่ยนมาซ่าเนี่ยบ่าตีเด้ดีเจมาเนี่ยเดียวได้ชื่อซะตีบีล่ะเยซอห่าวนั้นเนี่ยบ่หลอกน่ะตอกถ่าลงดิเนี่ยแหละอย่าตอกถ่าอย่านั่นน่ะมาบ่อะล่ะบ่ผิดเลยแกบ่าสิทธิ์ดิแหละตู้มนี่บ่าเนี่ยกูสิโหชิชิมาเลยหมูบูริสุทาประสันงาตีน้องสิอะล่ะไปไหนเลยบ่รู้บ่มาเนี่ยกูสิแล้วซ่าแกเป็นสิอยู่วนมาสุ ไอ้เนี่ยเอามาดิกูสิดอดาผิดไปแล้วถั่วตัวแต่ไม่มีอ่ะเปล่าดิโหพี่ๆมาไปรู้สิเนี่ยไม่มีอ่ะตูไปแล้วอ่ะหลุเปล่าดิอ่ะฮะอะนี่มีอ่ะดิงาโหตึกเสยนาชิโลไปมาหมดงาโหไอ้มามณีเสยจินโลไปมาเอ้งาแหละตูผิดเสยจินเนี่ยไดมาผิดเอาโลไอ้เปลี่ยนน่ะงาไอ้มาเว้ยนี่ไปเป็นบ่ตัวกูเสียแล้วไม่ท้าสู้ชินเนี่ยไอ้โหลไม่ต้วยบาดแหละล่ะชินๆน่ะดูทําไมซะมาล่ะนี่ซะมาอ๋อ นี่ไม่ตื่นตัวแล้วตู้ก็ตัดตีไปบ่มั้ยเฮ้ยบ้าแหละจิจูรู้สึกว่าเจอได้เนเน่งานน่ะบ่มาเปล่าจําไม่รู้ขนาดนี้ว่าจิจิเนเน่งาโกจังตีเหรอตีบ่แหละจิจิเอโกเนี่ยโดว่าไซเคิลซี้เนี่ยเปลี่ยนแบตดิสุบิเมยันดูเลยมาพอจ้ะโหเปียจิจิโหโดว่าตะเกเสิกมา
俺恁谁没咋吧？那都要要来点钱。嘿呀，没把握着。哎，那一边来多，你妈把皮皮把那边表脸都剁了。不是，我吃这个。你妈剁了表脸，剁的。我吃这个。这样子不对。俺娘妈说没对的呢。对。俺来溜溜溜溜呗，不要关系啊。啊！把姑娘背下嘛嘞，姑娘，西瓜伊拉，米达苏伊拉，米达苏伊吧，咪啊！达苏伊喏，看咪啊，达别的那皮皮咪呢，都嘞。好家伙呀！再过一批米咯，就该要了。达苏伊，老通老尼呀，阿妈干要就喏，咪侬老皮也没说话咯。好个好。就喏，这苦罗表姐呢，姑娘。这哪有乌龙羊肉出来噶？这个米大煮的就骗人家呗。好办嘞。哎，我看下这米大煮，鸡和西瓜一的，这哪米还能姑娘避开的？好办嘞。这哪做办没鸡吧？但没哦，看下他地单，看那看那骗人，没搞目标。哦，都是个来地人多哦。乌龙羊啊，老的苦苦背来罢了。老的苦白干嘞呗，喏。提高俺老老钱的在七楼啊，叫那西瓜公不是公公背嘛？哼，叫那没对没钱，谁都靠背嘛，打牛啊呀！谁钱啊？没啊，啊台湾基地啊爆破了嘞！没讲怕人打的没掉啊？他们美国们集体掉落的爆炸味道，才给了人呢。多钱呢？你要多？你今年两万呢？撇钱呢？撇？没要的呢？压力大嘞，跟哪个哪要？嗯？没么话，我第六位来办你了嘛啦？那骗子啦！都嘛就我们那嘛乌龟。哎呦，大哥，咱们那边扒皮卖出来，就标了没下吧？俺看到就标了没？没老的苦。弟弟当然老板，俺都慢慢老赢。明弟弟输的，俺那个哥明天已经上哪样来没？哎，那都可彪没？那都看大牛眼皮皮了，瞅这文了，俺来没瞅到，没把没看。阿伯，我弟弟看过谁眼皮大哩？大米，阿文彪没了。我忙不没，跟你彪彪嘛彪忙没？爸妈彪了，多了。怎么路标脸嘞？弟弟，切，我，阿你开把开路嘞？我老背他来带，这腰肩毛呢，那大爷呢，这一路跌跌吃吃菜呢？好，好个。被家人了，这都秋天啊，穿大嘞，穿大嘞。都话哎呦，对哦，个么呢，晒开呢，是咯？被刀露没露开呢？哎，没嘛哟，对哦，个么养开来？没不是被家人，没我度娘，哎喽，你家里身上呢没带不住人，没我们表面来吧啦？啊，别啊，你要的没啊，那我屁好命呗，都话来表哦。多话多多多，你多久了没 ？OK， 这都那大爷呢，出来吧。我来了。不是嘞，那我七斤肉下不了算，买单表来比哟。不表了吧，表。哦，没表了，一点不急了不？俺妈奶奶表了钱嘞，陪陪伢来快乐没？没伢来嘞，故事我结束了，我得用没？哼，你没让俺有结束的嘛？对嘛，都我都来打地多哩没？俺有结束的嘞，弄个打打龙龙蛮好不？哎，哪来嘞？结束一点嘛，看伢来比，都特别不开的是干嘛？家心路，谢米啦。给，好吧呗，好吧呗。故事，那我看说那些嘛皮包那个故事，皮皮伢哩都表在那，我看来嘛偷皮不露露么嘞？嗯，有家哩呗哈，偷皮单不少，不呢？
ไอ้อะไรง่ายจริงไหมฮะแต่มีเนี่ยเนี่ยพอดูอยู่เลยโอ้ก็ง่ายเลยบางคนเลยตบตบไม่เบี้ยวไม่เอาเลยคือผมกูเสียชีวิตแล้วตบไม่เอาชีวิตแล้วมึงเนี่ยว้าเขาเด้อตบไม่เอาเลยอุ้งมือดิสระก็ไม่เอาเชียวกูเสียไม่ใช่ไม่ใช่ไม่ใช่กูนะ โต้ซะนี่บ้ามาแทบไม่เปลี่ยวเนี่ยไอ้ดีกองเนี่ยนโกเรียตรุ่ยตรุ่ยยันยูยันซาชีบีละนี่จะสร้างเงินไม่มาเล่าเนี่ยแล้วน้องจะขาดดีแค่ชิมาตรุ่ยด้วยหรือตุ่ยเว้ยน่ะฮะก็สิยูนี่มาตั้งใจมาแล้วเต้าไหมมาหัวกองจีนซังหัวไปข้างหน้าหูจริงดีเดียมละเต้ยมันตีบังงาเวลามีอย่างมาตัวบีลาลูกเนี่ยบ้าเวลาเลยแล้วลิอ๋ออะไรส่วนแม่มาเลยค่ะ ไอ้ดูพามิวเลยงาดูชิวเวลาเนี่ยเราเบ็ดดอมมามาลูกโอ้เรื่องลูกไม่ใช่เอ็มยันเรื่องลูกนี่ค่ะพี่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 
ลูกจีมวยนี่จ้ะเนาะคลีกะซ้าเสียละส่องไปได้ฮ้อลูกจีมวยนี่จ้ะเนาะลูกจีกะซ้าเสียละส่องไปไล่ลูกจีกะซ้าเสียละส่องป่ะอ๋อแม่มาชื่อละไปไล่บ่ตูกะซ้ายังกะซ้ามาบ่ฮะหมูดิเมชีตะลุงเนี่ยเวไปไล่ลูกตูอ่ะอำเมตยาผิดฉินเนี่ยอุส่องเมยอ่ะเลยอ้าวเฮาเด้ซีจีอ่ะซีนี่อ่ะไม่รู้บ่าวเนาะงาเลยนี่เวไปอ่ะส่วนบ่าอยู่ฮิมา เอ้ยบ้าหุบบ่าพี่งาเวไปบ่าแม่อะกูรอเสร็จแล้วมาตินซั้นสิโกปะสันเนี่ยอกงไปไล่ได้อย่าพูดเลยอมีพูดเลยเดี๋ยวมาไม่ใช่อูแล้วเปลี่ยนยะไว้ไปมั้ยฮะเนาะใช่ๆอะสุนทาดาเลยนะเฮ้ตอกตัวอูเลยหาเอาเลยหมูเลยโหตินซั้นตินซั้นตั้วหัวดาเอ้พูดดิบ่าละแม่ตอกตัวอูบ่เปล่าอะดิกองเลยถ่อโจถ่อโจเนี่ยนอกจ่าดาพ่อตินซั้นเลยแกจ้อบ่าพี่มาตอกตัวมาพ้นนี่ซ้นกับบ่ตัวไม่เมงงากวนกูอ่ะตั้วละแม่เ
ี้อ๋อไปด้วยไม่รู้เลยว่าดีแต่ลุงเนี่ยเขาเลี้ยงไปลุงแม่ต้องมาเลี้ยงแล้วลุงมาโดนไปโอเควันนี้ได้ลุงช่วยได้ยังไงเนี่ยดีกว่าตู้มือหนูเราไปแล้วส่งลูกไปเวียดนามอีบ้ามาเวียดนามบ้าอยู่ว่าเด็กว่ามาเวียดนามลุงเอาเบี้ยเกลือสิเวียดนามด้วยโอ้โหไม่ใช่ยังแล้วส่งเลยสาเอสาดอีมาเวียดนามก็มึงเลยมามาอย่าอย่าว่าเลยมามาอุทิศได้มามาเลยมาอุทิศได้แต่เราไปเพียงส่งเนี่ยไม่มาช่อๆเลยอ่ะเสียใจเวลาทุกคนมาทีเดียวไปเสียทั้งนั้นกูจะทำให้เจ้าเลยเอ๊ะสิเชิดาง้าก็มีเนี่ยชีวงคุ้มดีเลยกองขายตีเยวิมยาจิตตนาเวนี่เราหลุดโยงง่ายง่ายสักท่าจ้ะไปโรงนี้เนี่ยมาจองชิอะคือแล้วก็เลยเปลี่ยนคุณจะก็เลยกล้วยไปโอ้อเงินน้าหลุดเยอะเลยกองมาหรือป้าชิใส่กว่าใจไปไปล่ะชิมากงยิ่งเฮ้ป้าเป็นไงเสียอะกูยิ่งสุดอะกูรู้ความหมายไหมกูเปล่าเนี่ยไอ้คันเนี่ยที่เนี่ยละสอบาไม่ผอกแกเนี่ยตูรู้ไม่รู้ที่หาสิมาตีเราวะอะฉิโกฉิไม่ได้เพคกูจุรมีเลยฉิไม่ได้มาจุรเนี่ยน้องละกว่าไปไหนเนาะโอเลโอนาร์โดที่ไอ้สายบ้ามาผิดล่ะซะเจ้าจิไม่มากองสู่ล่ะตูเมียไอ้หนองบ่ดอมมาผิดสิฉิซื่อโลฉิโลยาว้าเนี่ยคุยเป็ดฉินแล้วส่วนเนี่ยหมอกตะบาวเนี่ยเงี้ยหมอกเนี่ยนักกว่าไอ้เนี่ยเปียวไม่ยิงเงี้ยมันลงเนี่ยก็กว่าเช่นนี้กูก็รู้ว่ากว่าเช่นไม่เป็นไงกูหมอกส่งลงมาย่ําแม้แท้เนี่ยกูก็บ่าวส่งลงมาแล้วคือฉิลงอยู่ท่าล่ะเลยถ้าส่งช่วยกูจ้าเหรอชื่อเลยกูอีอ่ะฉิดาไปดิเมียนซงได้แต่จําไม่รู้สิอิมมา
အော်ရဆိတ်ဆိတ်ဖို့အတွက်တတ်တတ်တာလက်တွဲလို့ရရတယ်ဘုရားဆိတ်ဆိတ်ကရွေးချယ်တာမိမိစိတ်ချတနေ့ညီရင်ကိုကံမဲ့အချိန်ကျမှရင်ခွဲပလက်မဖြစ်နဲ့မောင်မောင်ကိုရင်ချစ်တယ်မောင်ဘာပဲဖြစ်နေစေကျွန်တော်သူ့ကိုတန်ဖိုးထားတယ်သူဘာပဲဖြစ်ဖြစ်ကျွန်တော်ချစ်တယ်မောင်ပဲကျွန်တော်တတ်တာသူ့ကိုယူဖို့ကျွန်တော်ဆုံးပြတ်ထားပြီလားငမရောငမရောအဆက်ပြေเจ้าบาลุเนี่ยอะละดีนี่ฮะอะละเลยไม่ละไปเลยปี้ปี้ประมาณอะละเลยฮะแม่วะอะพี่งูฮะมันอยู่เลยเนาะบาไปเลยนี่มาบาลุอยู่เลยฮะนี่ไม่ติดมาสู้กันมาบ่ฮะนี่ไม่เปลี่ยนละบ่อาจารย์นี่อายหลุดีงาขนะเว้ยลาละแกอะมองเลยกูซื้อโอเคลาบ่ฮะนี่ขนะขนะเนี่ยเวเซ่เนี่ยไม่เหมือนวะเนาะตะแซ่แม่ๆอีเปลี่ยนอย่างนี่ชิซูราเลยนะอ่าติล่ะเลยไม่รู้ขึ้นเนี่ยมาซะมาล่ะเวเซ่อ่ะชิเก๋โอ้คุณเนี่ยมันไม่ได้เหรอมันจะดิสิเลยคุณไม่ได้เลยป่ะมาบ่รู้เลยอ่ะอ่ะจะเจ๊ๆเหรอไม่รู้อ่ะบ่ป่ะอูฮะมีนี่เองจริงๆอ่ะมีนี่สิโหอะล่ะตู้มวยนี่ว่างาตะคู่เว้ยไปอ่ะเอออ่ะงาแล้วไม่ยื้อได้ล่ะนี่อืมกูเสียอ่ะนี่อะไรล่ะบาเตมันรู้เลยเนี่ยยุยไปหมดเลยเนาะตะสันงาชินอ่ะไอ้รู้ชินน่ะยิงมวยเป๋วไปได้บ่ลุกๆปี้อ่ะนี่อะก่อนโอ้เม็งกะลีต้องได้ยิงมวยบ่เฮ้ยไม่ต้องเอสทีเราเอาไปได้ดิอ่ะถ้าชิงก็งาต้องออกหลอกไปชิล่ะเอสทีอ่ะอีอ่ะไม่สู้อ่ะสู้อ่ะกูไปได้เนาะกูจะจับพุงเอาแล้วจิๆออกมานะนี่แม้จะชิงเปลี่ยนมั้ยกูขนาดเลยบาขนาดจิออกเดี๋ยวจะเหนื่อยแล้วเรางาจะมาชิมั้ยตะล่ะတော်လို့ကြလို့ဟောလို့ချင်းဝယ်ပေါ့ဘာဆမ်မပါမပါပြန်မလားဟောကုစုကလို့ကုစုဘောပြီပေါ့ဟင်းညလို့လေဝယ်ကတော့မှမြန်လာပြီလားဝယ်ဆိုတော့တော့မဟုတ်ပါဘူးကုစုကကိုညီမလေးပဲဟာဝယ်ပြီပေါ့ကိုမျိုးကြောရေမွေးတွေပါဝယ်ပြီပြီတော့ဟာပြဿနာတိတ်မပေါ်တော့ဘူးဟာဒါအများလို့ရှိလားတတောင်းလို့ရှိတော့ဟာဘာပဲပေါ့ကုစုလို့ချင်းလို့ပါယူရမ်းကုစုရဲ့နော်ဟောဖယ်သားပါမိတာလည်းမဟုတ်ဘူးမာယူဝဲမယ်เออนี่แหละไอ้นี่ดาวยอมบลูเสร็จแล้วนี่มียอมเลยดิชิชิไม่ใช่หรอกดิบลูเล่นมั้ยเนี่ยแหละฮะนี่เมียไอ้ห่าโหจริงเนี่ยคันนี่ต้านဝင်โหล่ะตู้กันนี่ตัวนี่มาบ่ล่ะกูกันนี่กูဝင်ดิไอ้เนี่ยไม่เป็ดนี่ล่ะเฮ้ยล่ะปะเมยจ๋าซะมาลูกกันจนขอซะล่ะนี่มันไม่แม้อูกูเสียขนาดเล่นแค่ว่าซะโหลအမေဒီနားစလို့ဆိုင်ခဏလေးလက်သွားပါမယ်လိုက်သွားတာငါအတန်နဲ့ပြောထားရတာလေအပြင်ကိုနှစ်ယောက်ထဲလိုက်သွားတယ်ဟာလားဟမ်လိုက်ရောခဏဘယ်လိုလုပ်လိုက်တာလဲဗျာနေပါစပိတ်ထားစမ်းဒီလိုမှတတ်တံပြုံးမှာလက်ကစားကမလုပ်လိုက်တော့နေငါလက်ကိုတွတ်လိုက်စမ်းခင်ဗျားချစ်ချင်းကိုထပ်မရှိတော့ဘူးဆိုလွတ်မယ်ဗျာငါသမီးကငါမတိုက်တဲ့အလုပ်ကိုလုပ်တာငါသမီးကရဲ့ရုံကတတ်ဖဲတတ်တယ်နေတဲ့အဆိုင်ထားစမ်းကျွန်တော်ချစ်ချင်းကိုခဏလေးပဲခေါ်သွားတာများတနောက်ချင်းလည်းကိုလို့လာခဲ့လို့ရဲငါသမီးကိုလူလို့သူ့လို့နေတတ်အောင်သူ့မှာရှိတဲ့ဂုံတိတ်ခါကိုမညှို့နာနင်းလို့ကောင်းရတဲ့မပတ်သက်ဖို့ငါပြောထားပြီတော့ဒုံမပါခါမြားစကားတွေတော်တော်လွန်လာပြီနော်မြားပြောတာကျုပ်ကဘာကောင်ဖြစ်သွားပြီဒီမှာကျုပ်နဲ့အပြင်သွားလိုက်တာနဲ့သူ့မှာဘာရုပ်ရွတ်သွားမှာမဟုတ်လို့ရုပ်ရော်တယ်နင်းဘာမှမလဲဆိုတော့ပတ်ဝန်းကျင်သတ်မှတ်ထားပြီတော့你我姐也弄了呢啊怎么又姐我看来你啊老子也在盯了我怎么不弄你来着啊你干嘛呢我哎呀他干就干你好了他干这干了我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 
ทาบีมาတော့အကိုကြီးတာမျက်နှာကျမမကြည့်ချင်ဘူးအကိုကြီးဘာလုပ်มาလဲပြောမင်းလည်းသူ့ကိုကျေနပ်လောက်အောင်ရိုင်းနေပြီးဆုံးမပြီးပြီပဲကွာဆုံးမရဲဆိုရဲစကားကိုမပြောပါနဲ့အကိုကြီးတာအကိုကြီးစကားတော့နားထောင်လို့လားဟမ်ကျမတို့အန်ရဲ့တခုပြန်မပေးဘူးလို့အကိုကြီးပြောနေတာအဲ့ဒီတော့အကိုကြီးတာကိုမစွန့်လို့နိုင်ဘူးဆိုရင်ကျမတို့တာမီဒီအင်ကနေထွက်သွားမယ် ဘလို့ပြောလိုက်တာလဲကွာအဲ့ဒီလိုမဖြစ်စေချင်ဘူးဆိုရင်အကိုကြီးတော့အမွေပဲပြီးအပြတ်ချက်ဟဲ့ဒီတခါပဲဤခံပေးပါကွာနောက်တစ်ချိန်ဒီလိုအဖြစ်မျိုးဖြစ်လာရင်မင်းကျင်တတ်တဲ့ဒီကိုဆုံးဖြတ်ပေးပါမယ်ကိုစိတ်သက်သာရအောင် ဒီတခါတော့အခွင့်အရေးပေးပါကွာကိုစီရေငါတောင်းမှန်ပါရဲ့ငါကြောင့်ဖြစ်သွားတာပါလှို့ပါဘူးနင်တောင်းမှန်စရာမလိုဘူးနင်လည်းဘာမှမဆိုင်ဘူးဒီကတရေခါအိတ်ဘိမ့်မကြီးမပေါ့တစ်ချက်ရှိုက်တာသူ့ဘဝတစ်ခုလုံးမှတ်လောက်သားလောင်ဖြစ်သွားမှာလှုပ်ပြမယ်အေးငါအသားနာတယ်လို့ ตบัวตะคูลงหน่าตั้วเสียมั้ยฮะกูสิอะหลอดดิอะหนูติมาท้าบานะบาผิดๆนี่หนูมีต้าสุวะเนี่ยขี้ใจมาล่ะไม่เปล่าเนี่ยไอ้มีต้าสุซวยสึกาง่ามาเปล่าเนี่ยตัวง่าไม่ด้วยไม่ด้วยอ่ะไม่ด้วยใส่ไปสิมาเอ๊ะง่ามีบ่าเราตะตะลงมาย้ายแค่ง่าป๋าอ๋อเดี๋ยวอ่ะไม่ไม่ยายๆกูย้ายแค่ล่ะตูตะบีเนี่ยปัดตะบีง่าเอาปูซอเป็ดเสร็จเปล่าแค่สึกาดิฮะ มาตู่มาตันมุตะหน่ะเลยสุบิงาโอ้จี้แกไอ้เม้งมาเนี่ยเป็ดลงนี่งาตะแท้ลงไม่เป็ดอ๋อเอ้ไอ้โตต่วยมั้ยไอ้หลูเม้งมาမျိုးงาชื่อมาดูถอกไปต้อมหันหยอดงาลุบแกเลยเอ้องาตะคาได้เปาะท่าเลยเนาะงาเอาตะหยอดมาลามาต้าจ้ะเนี่ยต้าได้ก็งาฉั่นดูเว้ย ตั้นเสียกูนี่ต้องเห็นโหลกุ้งเสร็จไปขอเลยอ่ะนะมาหน้าเลยเว้ยเปาะ ပြောတာပြောရမှာပြောလို့မထွက်ဘူးမပြောမဖြစ်တဲ့အခြေအနေမျိုးလားအော်ပြောရမှာတဲ့ခန့်ရဲ့တငယ်ချင်းအရင်ကောက်မှာပြောလို့မဖြစ်တဲ့စကားနဲ့ရှိသေးလားပို့မလဲလို့ပြောဒါလည်းပြောမဖြစ်နေလဲပြောပြောဟုတ်တမီးအတွက်တင့်တော်တဲ့အိမ်တော်ပဲကောင်းတရားတော့အများဆုံးရှာပေးလို့ရမလားဟေးပပပပပပလို့ခန့်ပလို့ပလို့ရဟုတ်တယ်အဲ့ဒါကြောင့်အဲ့ဒီစကားကိုတမီးရှင်တယောက်အနေနဲ့ပြောမထွက်ဘူးလို့ပြောတာ တင်းကြောင့်ပြောနေရတာဟိုတယောက်နေလို့ဟိုတနေ့ကစတိုးဆိုင်မှာကလေးနှစ်ယောက်ကိုတွေ့လို့လေတို့ဒီဖုန်းဆက်လိုက်လို့အာဘာဘာဘာနေဖြစ်ကုန်လဲဟမ်ဖြစ်ပြီးလားရောမပြောချင်တော့ပါဘူးပြဿနာတော့တော်တော်ကိုကြီးသွားပြီဟဲဒိုးကလည်းလေဟိုမင်းတို့တွေအစဉ်ပြေနေလောက်ပဲထင်လို့ဖုန်းဆက်မိလိုက်တာတန်းရမှာမဟုတ်ပါဘူးအိမ်ကအုံနောက်မရှိတဲ့သမီးရဲ့အမအဲ့ဒါကြောင့်အမြန်ဆုံးစီစဉ်ပေးရတာခ
အခုတောင်မှဟိုကောင်ကသမီးကိုအပြင်ခေါ်ထုတ်သွားတာနောက်ဆိုရင်ခိုက်မွားတယ်ကနေဆွဲထုတ်မသွားဘူးလို့ပြောလို့ရမလားစစ်ချန်ဆိုတဲ့အကောင်ကိုမိမပေးစားကိုသူ့ဖေကိုတိုက်တွန်းရတယ်ဖြစ်မှာမဟုတ်ဘူးဒင်းကိုယူမဲ့မိမလည်းရှိမှာမဟုတ်ဘူးဒါကြောင့်ကိုသမီးကိုပဲစီစဉ်ရတာအေးပါလေအဲ့ဒါဆိုရင်လည်းဒုတွေတင့်တော်တဲ့လူကိုစဉ်းစားပေးပါမယ်ကွယ်เออ ACTV ถ่ายจริงนี่แหละนิพพานน่ะไล่ชิตั๋วนี่ตั๋วกูละกูตั๋วตั๋วพะเมียนตั๋วนิพพานน่ะไล่ชิเนาะบาพยัตนะไล่ชิอ่ะมาละบาพยัตนะอ่ะมาละโหกองสมมุติถุยเลยตู้โหเด้นี่อ่ะใส่ဝင်ซ้าเนี่ยตาเด้งาจ้าเดียวဝင်ผิดตาเด้งาอ่ะห่มมาห่มดาเอ๊ะมะห่มรู้สู่ดานี่ไอ้มาถ่ายပြောနေတော့ไอ้กองจ้ามาမဟုတ်ဘူးไอ้งาโหทับพี่ยังไม่ผิดสิจริงรู้สู่นี่ไล่ชิเนาะแล้วไม่ต้องงาหลุตัดไม่เหรอเนาะงางาใส่ဝင်เนี่ยตี้เหรอเนาะกูสู้อ่ะโหมาชิมมากะล่ะตั๋วကဲတို့မလေးစိတ်ကိုထိမ့်ပါလားအခုခမရမှာတလောကဖြစ်နေတဲ့လက္ခဏာတွေတွေ့နေရတယ်အဲ့ဒါဒီတက်ပုံကြီးတေချောင်းစက်တင်နဲ့စမ်းသပ်ပြီးတော့စိတ်ဥဒ္ဒမခံရမှာဟုတ်ကဲ့ပါဆရာကျွန်တော်တို့လိုအပ်တာအားလုံးအကုန်လုပ်မှာပါဆရာဘက်ကလည်းကျွန်တော်တို့ဆက်လက်ပြီးတည်ပေးပါဦးလို့စိတ်ချပါကျွန်တော်ပြင်ပြီးတော့ကဲခိုင်ကိုတောင်းပါမှာလေကွာကိုသားရဲ့မိုင်မဲမှုတောင်းကိုလည်းခံရတာပဲအခုလိုသမီးနဲ့ဖြစ်ပြီးတဲ့နောက်ဒီကောင်းကြောင့်ခိုင်တို့သားမီးကိုပို့ပြီးမကြည့်တော့ကိုထိမ့်မယ်နော်တောင်းဝင်လေးယူလေခရီးလေးပေးပါလေခိုင်ရယ်နော်မကြားရင်ဘူးအဲ့ဒီစကားလေးကိုမကြားရင်ဘူးခိုင်ရယ်ကိုယ်ကမကွယ်ဘလုံးလိုသွေးလိုလို့ဆိုတာလေစိတ်တကယ်လို့ဖြစ်တာမျိုးမဟုတ်ဘူးဒီလေးမှာစားပါလို့ဖြစ်တာလို့ပြောထားလိုက်ပါအเจ้าမပြည့်တဲ့လူမျိုးတွေဒီလေးစေလို့လေနော်ခါနော်နော်တည်တယ်အဲ့လိုတည်လို့ကိုဖြေလို့မရတာခိုင်သမီးနဲ့မတန်ဘူးဘာအေးတလောက်ပြောနေကြမိုင်မဲတဲ့ကောင်မနင့်ကောင်ကလုံးဝခွင့်မလုပ်ဘူးလုံးဝကိုမလုပ်ဘူးခိုင်ခိုင်ဘာလို့ခိုင်ရိတ်ချောအဲဘာလို့ဒီလောက်တော့ငိုနေရလဲနင့်ကဘာလုပ်လို့လဲကျေကျေအိမ်ပြန်ဖို့ပဲပါနင့်ကခိုးလာတာလေဘာလို့ပြန်ဖို့ပြရမလဲဘို့ကိုဆင်ကျေနပ်တိုင်းပေါ်မှာအဲ့တော့ကြည့်ရမရဆက်တဲ့ပါဦး။ဒါပဲပါ။ဟာရက်ဆက်တာလေမရက်ဆက်တာလေငါမသိဘူး။ငါနင်းကိုယူပဲ။နေလဲငါ့ကိုပဲယူရမယ်ဒါပဲ။ချစ်ချစ်ကိုစစ်ကိုအဲ့လိုမျိုးမှချစ်လို့မရတာ။ဟာ။နောက်တော့ချစ်လို့ရသွားမှာပေါ့။မရဘူးတတလုံးမရဘူး။ဟာ။ချစ်။အနိတာ။ဟေး။ဟာ။အဒီတော့ဒီမှာကျွန်တော်တို့ရှိရဆိုသူပြောလိုက်တာဟိုမင်းတငယ်ချင်းတွေကိုပဲမေးရတာပေါ့ငါတို့ရဲ့ဟာဒီကောင်ရလဲကွာတေချာမှားထားရတယ်တွေ့ရောမယ်မင်းပါကုစင်ရဲ့ဘသူ့ကိုမှရန်လို့မနေတာနဲ့တော့အခုအန်တီကိုလိုက်လာတယ်ဆိုတာလဲဘင်းတို့ဘီသားစုကိုပြပြလေးလေးဖြစ်အောင်လို့အန်တီကိုလိုက်လာတာပါလေအေးအခုမင်းတို့ကိစ္စကိုလဲတရေဝင်ဖြစ်သွားဦးကအားလုံးဆောင်ရပေးမှာပါမဟုတ်ဘူးလေအဲ့လိုမဟုတ်ဘူးတမင်းကကုစင်ကဘာမှမဆိုင်ဘာမှမဟုတ်ဘူးဘာလို့မဟုတ်ရပါလဲအခုဆိုမင်းတို့ငါခိုးပြလာတယ်ဆိုတာငါတို့အတိုင်းဝင်အားလုံးကသိပါပြီဟုတ်တယ်နော်အော်ဟုတ်တယ်သမီးတစ်ချက်ကနေနှစ်ချက်ဖြစ်အောင်လို့မလုပ်ပါနဲ့တော့ဘူးအနေနဲ့အဲ့ဒါအဲ့လိုမသမီးရှင်းပြအောင်မင်းတို့သမီးအဖြစ်မှန်နဲ့ပြောပြခြင်းနဲ့သမီးတို့သာအယုံခေါ်ပါပါဟေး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 ငါမထဲမခြင်းလိုက်လို့မရဘူးလေနော်ဘယ်ပါကိုစီရဲ့အခုအချိန်ရောက်မှတော့သမီးလေးကိုချေချမ်းတော်ထားလိုက်ပါခင်ဗျာနော်အမဟုတ်ကျွန်တော်သားမလို့ဘူးတော့ဒီငိုနေတာအဲ့တော့သွားသွားဦးလေးပြောတဲ့အတိုင်းပါပဲဦးလေးကတရားဝင်ဖြစ်အောင်လုပ်ပေးမယ်ဆိုပိုကောင်းတာပေါ့အဲ့တော့တရားဝင်ဖြစ်အောင်လုပ်ပေးမယ့်ကိစ္စကိုအမြန်ဆုံးသာလုပ်ပေးဦးလေးချစ်ချစ်ကိုစမယူမယူသမီးသမီးရဲ့မိဘတွေကအခုချိန်မှာသမီးတို့ကိုလက်ခံဖို့သဘောတူလိုက်ပြီနော်အဲ့လိုသဘောတူအောင်လဲအန်တီတို့မှမင်းရဲ့ပြောပြခဲ့ရတာဟုတ်တယ်သမီးဟိုဒီချင်းနေရောက်မှာတော့သမီးဘက်ကသဘောမတူသမီးတို့ဘာမှမဖြစ်ပါဘူးလို့ဟိုသမီးအမေကိုသွားရှင်းပြနေပြဿနာတွေကအစအနေပြန်ဖြစ်လာနိုင်တယ်နော်သမီး
တမီအခုချိန်မှာတမီကသဘောတူလို့ကိုစက်ကောက်ကိုထိုက်သွားတယ်လို့တမီမိကသိထားတာနော်အဲ့လိုပဲအန်တီတို့ကထင်လို့တမီမိကိုမနှဲဖောင်းကြထားတာတကယ်လို့ကတမီငဲလိုက်မယ်ဆိုရင်တော့တမီမိနဲ့ကိုစစ်တို့ကတော့သက်သာပါရတော့ပို့ပြထားတော့မှာပဲကွဟုတ်တယ်မှန်တယ်အဲ့တော့ကဲခုနေပါလို့မယ်အဖြစ်မှန်ကိုရှင်းပြမှာဟမ်တိတ်တမီပါလို့မလဲပြန်ပြန်လို့မရတော့တဲ့အခုတရှိချင်းလို့တမီလက်ခါတော့မှာပေါ့ကွအဲ့လားမှာတမီတို့အင်အားပြတ်လာတယ်ငြိမ်းတော့မှာပေါ့ဟုတ်တယ်နေငါ့ကိုပဲယူလိုက်တော့နော်ခိုင်းကလေးတွေကိစ္စတော့ရှင်းနေဦးကျော်စွာစီစဉ်ပြီးလို့အားလုံးအဆင်ပြေသွားပြီတရားဝင်လေးလက်မှတ်ထိုးပြီးသွားကြပြီအဲ့ကလေးတွေကမိဘကိုကြောက်ချင်လို့တဲ့အောက်မှာအခန်းထဲမှာစောင့်နေကြတယ်ဒါဘာအတွက်ကြောက်ပါလဲโอ้ค้านอ่ะแหละทุ่งหน้าเส้นน่ะเว้ยดิกว่าบลูยี่เปล่าไล่ตาแหละใส่ชุ่มมาพอตะเงินจริงไม่ช่อไหนช่อเลยช่อไม่เอาตีนุญญ์หน้าอีแล้วไม่ยินจริงมุอ๋อค้านเย่ไอ้ลูกไม่เปล่าว่ะไหนกวยไม่ขอจินน่ะนี่ยามไม่ต่อจินลูกไม่อยากอูสุดิสกาละชื่อได้มั้ยล่ะค้านไอ้ลูกเต็มมานี่มั้ยสุดิชินข้าอยากตะเมียเลยแม่นางเหยามาบ่กล้วยดีโลพี่อ่องตู่เว้หลุดตาลิตู่ไตเนี่ยตู่คั่นมะสิกระโดดแล้วไม่คั่นไหนมุข้ายเตยได้ทีแลอติอ่ําไม่ปิ๋วสุดาเปียวไล่ပြောသားပဲဘလို့မှမဖြစ်နိုင်ပါဘူးလို့စရိယာဖြစ်တရားတွေကြောလိုက်ပြီးရောဒါဒီလိုစကားမျိုးတွေမပြောပါနဲ့တော့ကွာဟုတ်ပါတယ်ငါတို့ဟိုလူကြီးတွေစိတ်ဆိုးနေတဲ့အချိန်ဆိုတော့ဒီလိုပဲပေါ့အဲ့တော့လူကြီးတွေစိတ်ပြေအောင်ဟိုငါတို့ဒီလိုဘက်ကပဲပြောတာဆိုတာနေတာထိုင်တာတွေစင်ကြင်ကြအောင်ပဲပေါ့နော်ကဲမင်းတို့ဘီဘယ်ကြောလိုက်ကြပါ့မလားကွာနော်တမ်းတမ်းဘူအောင်မင်းအောင်ပေါင်းနိုင်ကြပါသေးကွာဘယ်ရစနဲ့ပြလာသေးပဲအေးမင်းတို့နှစ်ယောက်ကဒီချင်းရဆပြီးတော့အကျင်လင်မယားနေဖြစ်သွားကြပြီအဲ့တော့မိဘတွေကိုလည်းစိတ်ချမ်းသာအောင်ထားကိုကိုတိုင်လည်းစိတ်ချမ်းသာအောင်နေကြအဲ့ဒါမှတာကောင်းတမီကောင်းနေဖြစ်ပြီးတော့မင်းတို့နှစ်ယောက်ကမွေးဖွားလာမယ်ကလေးတွေရတယ်တာကောင်းယန္တနာတမီကောင်းယန္တနာဖြစ်ကြတော့မှာဩကဲစိတ်ချမ်းသာအောင်နေကြလိုအပ်တဲ့အကူအညီရှိရင်လည်းပြောပါဟုတ်လားကဲမင်းတို့လင်မယားနှစ်ယောက်ဦးအောင်မင်းရောပေါ်ပါစေဗျာဟေးရာချစ်ပါချစ်အရမ်းမလေးမင်းခေါ်လို့လာတော့ပါလားဟိုဒါမင်းပြေလိုက်ရရမလို့ပြေးပါမွားနေပါဦးမင်းပြေးရလေဘာလို့ပြေးပါမွားမှာလဲလွှမ်းရဒီနေ့ကပါမေးရထားမလားနော်မစလာလိုက်ပဲကွာကျွန်တော်တို့လုပ်ပေးရမှာပေါ့ဒါမှအားနာမနေနဲ့စိတ်တော့တော့ကိုဝင်ရှိသေးတယ်မပြန်နိုင်တော့ရောမင်းတို့လည်းဟိုဘက်အခန်းမှာကြိုက်တဲ့နေရာဝင်အိတ်လို့ရတယ်။မင်းအဲ့လိုကြည့်ရမတောက်နဲ့လို့ပါ။ဟုတ်တယ်။မင်းကဘာလဲကျွတ်နေကြရတယ်။တောက်တာရှိရတောက်စမ်းပါ။အေးရ။ခါလေးလိုပါလို့ဆိုင်မှာမတောက်ဘူး။ဆိုင်မှာတောက်ဝင်ကအများသောမှာစူလို့တဲ့။အဖေကဒီတညတော့အိမ်မှာတောက်ခွင့်ပေးထားတာ။ချစ်ချင်းဟိုကျွန်တော်လာလို့ပြန်စိတ်နှောက်ရဖြစ်သွားတာမသိဘူး။မဖြစ်ပါဘူး။ဘာမှမပြောဘူးဒီတိုင်းထိုင်။အမေစူတာလို့။ဟောတိတာလား။ဟုတ်ကဲ့ကွာမျက်နှာမကောင်းတော့ငါတို့ကတော့မဖြောက်အောင်ဖြေအင်းမင်းအဝင်ဖြောက်သွားငါပိုက်တက်ပြရဟာရောမလုံးနဲ့မလုံးနဲ့အဲ့ပိုက်ကငါဒုက္ခရောက်တော့မှာပေါ့ငါချစ်ချင်းကိုအားနာလို့ဟဲ့ရဘာမှအားနာနေစရာမလိုဘူးဒီအိမ်မှာငါခွင့်ပြုတယ်ဆိုလို့ရှိရင်ဘယ်သူမှအားနာစရာမလိုဘောပေါက်တယ်နော်အာရုံမနှောင်းနဲ့တော့
ไปบาပြောมึงเลยไอ้มาเย็ดตอกตาบาผิดลุคว้นผุตาละอะผิดมาตั้วตอกหิอเปาะหลုံพี่รออเนียมาซูรอกว่าคณะบาเทจินเนี่ยญัตนาอีซูบ่วีทายเดียสรอกฮาตะเกจินเนี่ยตอกอ่ะมาเผ่ามูเด้อะเนบ่าตอกละยอกบาบ่ยอกอ่ะเลยอะเสียเลยอะกูเสียเด็ดแม่ไม่ชิดาอะพาลุเด็ดแม่ไม่ชิดามาเลยอะคุกเกกาวมาลีอ่ะเนบ่าบ่าตอกจักบาเลยเนี่ยตอกซะไม่ชิดีโหล่ะตอกเลยบาถ้ามางาเนี่ยเลเวลหนีตัวมาละยอกอะไม่ตอกบาวะยอกเนาะดีญะหางารุเนี่ยยอกเยญะဒီညောင်ငါတို့နှစ်ယောက်ပိုင်တယ်အဲ့တော့ဒီညောင်ငါတို့နှစ်ယောက်ပျော်ပျော်ပါပါဖြတ်တမ်းမယ်အဲ့တော့နင်တောက်လိုက်ကဲကူစီရကောကူအေးစစ်တောက်စမ်းမှာအေးမရဘူးတောက်မယ်တောက်တော့ငါကလေးတွေဆေးတိုက်တော့နှာခေါင်းပိုက်ပြီးတိုက်ရမှာပြောတောက်ပါမှာလေမလုပ်ပါနဲ့မရဘူးချင်းချင်းမရဘူးနင်တစ်ခွက်လုံးမတောက်ချင်တငုံလောက်လို့တောက်ပါတောက်လိုက်နော်ပြောကဲကဲကိုကျမမဆွဲနဲ့ကဲကဲမလုပ်ပါနဲ့ကွာအကူကျမကိုစိတ်ခေါ်နေလားဟုတ်တယ်ကျမကမျိုးဘလို့ဘာမျိုးအောင်ပို့နေတာလဲကိုပြောမခဏခဏလေးခဏလေးခဏလေးကိုစစ်အတော့ကနေရလဲဘာမဖြစ်ဘူးကိုစစ်တော့ဟဲ့အောင်တာမင်းကွာအခွင့်အရေးကိုပေးလာတဲ့ပို့မညီရင်မနဲ့ပြီးတော့မလုပ်တင်တာလည်းမလုပ်နဲ့ကွာမင်းကမင်းတော့အလုံးကျွန်တော်ငါခွင့်မပြုဘူးဟဲ့အောင်နေမင်းတို့လည်းအတူတူပဲဟုတ်ကဲ့ပါငယ်နော်လည်းဒီတစ်ခါတော့ပြန်တော့မလို့ပါဟဲ့ခိုင်ပမီပါမမဖြစ်เสียဘူးကွာကိုရှိပါလားလာပါကွာเอ้าอะเย่ตอกดาบดุโหมาเหลิบี้ตอกเสียบลูหลูได้แน่บ่าตอกตัดเนาะเนเน่ตอกล่ะเนี่ยๆตอกดาเว้ยกว่าเลยเอ๊ะงาก็ดีญาอปีซ้วยดิกว่าหึกูเสร็จชิ้นๆค้านได้ตัวละมั้ยไปค้านเลยชิ้นๆหนูค้านได้บ่เอ๊ะเน่เมค้านได้ตัวถ่ายไปนี่แน่เนาะงาก็วนซ้วยถုတ်มาเฮ้ยพ่อไอ้มากะเดี๋ยวเราช่อไปท่าละกว่าแม่บักะเนเน่ปะปะช่อเต้ငါဘာလို့ရှော့ရမှာလဲဟူးအာချစ်တယ်အာဘာလို့လဲဒီလားမဟုတ်ဘူးလေအာနင်းလို့မလို့ရအများကြီးပဲဒီမှာချစ်ရင်မချုပ်ထားထိုင်มาอย่างကဘာချော်ဘယ်ဟာကဘာလို့ကဘာကလို့ဘောအငါဘာလို့မလဲနင်းကငါဝိမဖြစ်သွားပြီလေအငင်းလုတ်ဝင်အောင်လုတ်အောင်လုတ်ပြန်ငါမလုတ်ဘူးကဘာလို့အာမရဘူးဟာလာ
ไม่ไม่ไม่รู้หรอกอ่ะสุราสิทธิ์ที่แกหลุไม่อยากรู้แหละตะมิชาไม่ไม่ก็บ้ามาผิดเสียจังมาตะมิโรตะมิโรไอ้หนองนี้จังเลยไม่ไม่ก็ไม่ทิ้งแกอย่างนี้บ้าไม่มีอ่ะกูสึกกูเลยเลยไม่ไม่เนี่ยอเสริญนี่หนองตะมิจู้ซ่ามาเลยเนาะ ชิชิเนี่ยดีได้ยောက်เลยล่ะคณะทั่วแกอ๋อลาไปลาไปก็สิมีคณะเลยเนาะเทียวบาเล่าเลยไม่มีอยู่ใช้ได้เนี่ยเลยอีมาดีเนี่ยซะไปเนี่ยตีตาบัว งาไอ้ยาก็ไม่รู้เปลี่ยนหมดถั่วเสียมันหลู่เนาะไอ้งาเวียไว้ซะเนี่ยหลุดไปพี่มาตะชากิษาก็หลุดตินตะหลอกไปหลุดดีไอ้มางากิษาเลยเวอุษาไปอ่ะมาเนาะเชิญล่ะโอเคครับกูเสียล่ะงากูอยู่โจ้แล้วมั้ยตาแกกูเสร็จเนี่ยบ่ายหลุดเนี่ยอ๋อ เนี่ยแหละดีเนี่ยมาตะเงินจริงนี่สู้ไปอย่าตอกเนี่ยมันตีเหยตาเนี่ยลาไม่เห็นนี่ดิงาไอ้เราเปล่าเนี่ยไม่รู้นี่อีชินลุงนี่ลุไม่อยากหรอกนี่อ่ะไอ้หนองจักดีกาดีกาอะกูดีลุอลุอยู่เลยนี่ล้มมาไม่ลุเต็นหรอฮะนี่อ่ะแหละฮะงาไอ้หนองปิ้วยะได้ยีเลยเจ้ไอ้หนองปิ้วยะได้อดิษฐ์ไปไอ้อะไรโหนี่ตีเหยตาเนี่ยฮะนี่บ้าให้ลาไม่เนี่ยแหละอีมางาก็อิจฉาได้มั้ยบ้ามาไม่เปียงเลยกูดีได้มั้ยนี่มาเฮ้
ီတာစိုးစိုးဝါမဖြစ်အောင်နည်းနည်းပါပဲထိန်းလို့ရမယ်နော်ဟုတ်စရဲ့တော်မမခံမကျင်တဲ့စိတ်တခုတွေနဲ့ပဲနေဘဝမရင်းသင့်ဘူးနော်ပြီးရနေချက်ချင်းကိုချင်းစာရမယ်ဟာနေမဟုတ်တော့ဘူးနေငါတကယ်ချင်းရိုးမဟုတ်ဘူးလားနေတိတ်ပြီးတရားဟောခြင်းမေတိလာရှင်သွားဖို့သွားကိုစစ်ငါနေ့အကောင်းပြောနေရနော်เอ้งาลุ้งเนี่ยแหละงาด้วยก้าวนี่อีเว้ยดีมานี่ပြောတယ်လို့မျိုးအခုငါဘွားကိုငါရင်းထားပြီးတော့ငါဖြစ်စေခြင်းနဲ့အတိုင်းအတာတစ်ခုမဖြစ်လာသေးဘူးအေးခါမဖြစ်ဖြစ်အောင်လုပ်မယ်နေငါတငယ်ချင်းဆိုရင်လိုအပ်တဲ့ချိန်မှာနေငါ့ကိုကူညီပေးဒါပဲတပြင်းချပါနေနဲ့စားစားရှိရစားမစားခြင်းလစ်တော့ဟေးဘီယာပြော့တယ်ကွာရဲဝင်းပြောဟာအစင်းလေးပါပဲဗျာနော်တဲ့ရှင်ကလေးပါတော့ဖောင်လို့ဒါလည်းတော့ပါဟာမေအာအာဟာဟာဟာအဲ့ဟုတ်ပဲလားအင်းညာရောက်နေပြီလို့ကွာဟာဘယ်ရောက်အာအဲ့ငါ့ဆိုင်ရောအစိမ့်မမူတော့ပါနဲ့။အော်မသေးချာအပ်ထားခဲ့ပါလေ။အဲတင်းငါရေးကြည့်ရအောင်ဆိုင်ခဲ့။ညချင်းခေါ်ခေါ်တော့ချစ်ချင်းကဘယ်ခေါ်တော့။ညမမိုင်းနဲ့ဘူး။ဘူးလို့ကချစ်ချင်းကမခေါ်ရဲဘူးလို့သူ့မိပြန်ရောက်နေပြီထင်တယ်။သူ့မှာကားရှိတယ်။ဟာ။ဟာ။သူ့မိရောက်နေပို့ကောင်းတယ်။နော်။ချစ်ချင်းလာထွက်ပြန်ငါလာတွဲ။မချစ်ရေမချစ်ရေလာပါဦးဒီမှာကိုစစ်မူးတာလို့你都对了都啊没多夜吧没见没多吧都靠嘿都嘛包对了这样吧对了我骗不了你我骗你也帮助了骗不死啊都那等的你呀呗我问你们都家被变来了你路没干嘛他妈太彪你了断了嘿他妈没彪你了彪你了断ဟေးမခေါ်ရမကြောက်လားမြန်တော့ထွက်ခဲလို့ပြောနေတယ်ဟဲ့ငါသမီးကရတမမရမဟုတ်ဘူးလာတွဲစရာမလိုလူချမကောင်အောမနေနဲ့ဟဲ့
你那都挨你妈太多了。哈，呀，真的眼睛哟，你这也不收呢？你讲的呀，刘刚的，你讲的为你的那为穿金子都穿落下来。我不要了，我不要了，我不要了，哎，啊，啊，就是没钱，不能表演了，那闲下来了，嗯，还有什么？姐姐，哎呀，你嘞，你每次喊我拿着完了，我弟不拿去嘛，哎呀，那表，啊，别那瞎玩了，啊，表你。看没关啊，给，那，看，ไม่รู้ว่ามันจะมาอยู่ด้วยล่ะต่อมาเลยเอ้ยไม่มาอยู่ตาลงมาจริงๆเหรอไปตาตาไว้ให้กูจ้างไว้ให้อ่าอ่าชิชิตาเนี่ยว่ามึงกูลาตัวแท้อ้าวอ่ะมันจริงแล้วเหรอเว้ยไอ้ไม่มาอยู่มันจริงแล้วเว้ยแม่ใส่กูชั่วว่าแม่กูตะบี้น้องสุเสียตัวอายต้องมาทําเปียวมาเว้ยน้องเว้ยเนาะ ไม่ผิดไหนมาอูเอ๋นี่ตาทีเดียวปูบีทุกข์ไม่อยากเอานี่แต่ผู้สิ้นซาตาโอเคมามิอะคุณดีได้หลุดหาหลุดมาผิดหมดเลยโดยเฉพาะเวลาใส่ที่ใครเนี่ยมาตุลุอะตาตุมิตั้วลุไปแล้วดอมน้องมิตีดาตีดายังไม่นานมานาน ไม่มากองสุดาตุ๊ยไอ้หนองไปดอมมันไม่เพียสิทีนี้ก็ทีนี้ยาเลยอ้าวมัวนี่เปียวควยเป็ดฉินแล้วส่วนนี้แหละมาตบเอา ไม่ยังไงมันเลยนักกว่าเอ็งเนี่ยเปียวไม่ยังไงมันเลิกเนี่ยก็กว่าเช่นเดียวกว่าเราเลิกกว่าเช่นไม่เป็นไงกูยังมาเอาส้นมาย่าแม่ฉันเนี่ยกูว่าเบาส้นมาเลยแค่เอาเชือกอยู่ท่าอะไรท่าส้นเชือกอยู่ท่าเราเชือกเลยกูยาจิตดาไปเลยเมียนส้นได้เจ้าไม่รู้สิเอ็งมา
อ้อล่ะเซ่ๆพอด้วยตะตะดาลัดเดลุย่าตัวมันเซ่ๆอ่ะช่วยเฉยตามิ่มิเซ่ฉะตะนี่ญีหยอแก่แม่เฉิงจังมาชิงกั้วเปล่ะไม่ผิดเลยหมอมาโอยเย็นฉิเตะบ่บ่าวไปผิดนี่ซะจนตู่ตําบ่ทาเลยตู่บ่าวไปผิดจนฉิเตะหมอมาจนตะถ่ํามาตู่อยู่จนซ้องเป็ดทาไปล่ะงามมาเหรองามมาเหรอชับสิ กูเสร็จถ้าถ้าดูมาแบล็คออฟอยู่ตาหน้าดีเนี่ยล่ะหลุดได้มาทันอยู่อย่างอยู่ล่ะดิอ๋อหมอเนี่ยดีนี่ก็ไม่รู้ดิอ่ะตีอย่าเปล่าล่ะเว้ยถ้าอยู่แล้วถ้าต้องมาว้าเฮ้ยอย่าอย่าไม่รู้ดิโลฟ้องกันเอา ฮัลโหลโอเคเปียวบ่าอ๋อเฮาอันนี้ใครชื่อบ่าเฉยบ่รู้ลุกเปียวไล่อ่ะแม่ดิอ๋อใครไก่ตาบ่าเนาะอันนี้ใครเองพ้องล่ะนี่เด้เอ๊ะเน่เน่ชิอ๋อก้าวไก่เนี่ยเลยซะเจอเลยก้าวเลยเน่ไหนไปลูกอ่ะเปียวชิชิมันไม่ไหนจ้ะอ๋อไม่ตัดเลยไม่ตัดสุดแล้วไหนอ่ะมันก้าวเนี่ยยังไก่เลยลุก รู้เนี่ยติจันไหนซ้ําอ่ะเนี่ยละก็บ่รู้ผิดเนี่ยอ้าบ่ရှိล่ะล่ะไม่ตั้นล่ะเดี๋ยวลุกไม่ไหนตะล่ะฮะโอเคจม่าวะอ๋อบ่มาผิดบ่อูจม่าเนเน่นี่บ่ก้าวผิดล่ะอ่ะไม่ไหนตะละไม่อยากอูเนี่ยกูไอ้ทองชินมาผิดเด้บีไหนได้อ่ะแม่บ่ใส่ลุกแหละบ่ใส่น่ะบ่ ไอ้ทองชินมาสู่ล่ะกูอยากจะเยเวียไว้ซะเอาลุกไปได้อ่ะมั้ยชีซุ้งเล่นเนี่ยปิ้วซุได้อ่ะมั้ยถ้ามาไม่ยาวดิอ่ะงาบาเนี่ยญีมาบาละไม่ตีนไปอยู่ล่ะไม่จ้าวูเนี่ยดูดิโอเคจม่าน้าท่องนี่บาเลยยอมนี่ห่านี่งาโอยาลุบ่คัดซูซูยอกจาเนี่ยตายาลุชิยินดิดูเนี่ยเนี่ยตุ้งเนี่ยมาตะเน็ดตะเน็ด แกตั่วบ่าแล้วกูสิแกไข่น่ะเลยลุกไปเนี่ยเว้ยอะนึกสิยอกลุกดิโอดิมะซะลุกนี่เนี่ยไสงันจิโลไข่น่ะหมอบดะแกก้องไก่ลุกไข่เนี่ยดาเลยเนาะอะผิดบ่ชิวลุกก้องลุกโอเคရှင်จม่าลาเก้อบ่าเลยดิมาอะเปียวเปียมั้ยลูสู่ดามิ้วยูไล่ตัดไอ้เหรอมะจาเกงกะโรกะดาตาตมี้ดิบ่าเลยยาก้องช้าล่ะไหนเนี่ยไอ้เหรอมี้กินตะหยอกผิดแต่นิงกะดิมะยาวุฒิยางาบ่าลุก เนาะแม่งมะกาวแม่งแม่เนี่ยตู้เนี่ยจิ้งหมดตู้ดาริโกนิโกไรก็ไม่ติดท่าอูสุยกูเนี่ยตาตะมี้ก็บ่รู้ทวบี้ตนนี่สุมาสิฉันเนี่ยมีไม่ตอดอกเนาะดอมามะไก่โหจนตะค้อมาไม่เปียวเนาะจนไม่มาจนตีนไปดิอ๋องาไม่ตีนแค่หลุบ่หอดล่ะดาก็กูเอาอีซงขึ้นมาบ่กูเสร็จตอดอกดีมา งาโรอ่ะမျိုးကောင်းယူအောင်เนี่ยပေါက်ခွာလာတာငါသမီးကိုလည်းမင်းကလေးတယောက်တီးတင်လာလေအကုန်သင်ပေးထားပြီးသားအေးတင်္ဂါနာနီတင်္ဂါဆိုရစကားမင်းကြားဘူးမှာပေါ့ပြောပြငါသမီးอ่ะလူလိုမတိတတ်တဲ့ကောင်းသားရောက်နေတော့တတ်ပြီးသားတွေမေ့ကုန်တာနေမှာပေါ့ဟာဘယ်လိုဖြစ်နေကြပြန်မလဲကွာဟာတော့မမငါရဲ့ထုံးလန့်အတိုင်းပေါ့ကျွန်တော်လာပြဿနာရှာနေ ကိုအီးသားကျမတို့တဲ့တဲ့ကြည့်ပြီးစော်ကားနေတာကျမသမီးကိုပြောတာလေရစရာကိုမရှိတော့ဟမ်မင်းဘယ်လိုဖြစ်နေတာလဲကွာမင်းအိမ်မှာခဏလေးနေတေးလို့ခဏလေးစိတ်စင်းရတယ်မင်းလည်းလှုပ်ချင်တာလေအကုန်လှုပ်နေတာပဲမဟုတ်ဘူးလားကွာတော်ရောပေါ့ကွာတိတယ်နောက်ဆုံးတော့ကျွန်တော်အပါပဲဖြစ်သွားတာကျင်ရဒီအိမ်မှာရှိခဲ့လို့ဒီအကုန်လုံးကိုကျင်ရဟိုတောင်းမှာပါခိုင်ရ กูจ้างมาให้กูตีเหยซะเนี่ยดีกองเนี่ยเล่นเชิงไม่ใส่มาเนี่ยจม้าอ๋อตูเนี่ยเล่นเชิงใส่เนี่ยเนาะล่ะกูยี้เหรอบ่ได้มีเอ้ตะมี้จ้องขึ้นอ่ะล่ะบ่ตะมี้ซึ้งซ่าล่ะหมาตัวล่ะบ่ตะมี้ตองมามาเนี่ยล่ะเนาะมามีล่ะเนาะ
ဟဲ့ဘာပြောလဲဟုတ်ကဲ့ဟင်ဘာဟုတ်ကဲ့လဲချစ်ချင်းကိုတော့ခေါ်လေဟုတ်မချစ်ကသူ့မိနဲ့မူနစ်ပွဲသွားမယ်ဆိုအခန်းထဲမှာပြေးနေတယ်ဘာပြောတယ်ဟုတ်ဟုတ်တယ်ဟိုသူတို့တာမင်းညာကမူနစ်ပွဲမှာပဲစားတော့မယ်တဲ့ဒီမှာထမင်းမစားတော့ဘူးတဲ့ဟာလည်းမစားဟမ်ချင်းချင်းခဏထွက်ခဲ့ရကိုစစ်ပါလားဘာလဲအပြင်ခဏလိုက်ခဲ့မမင်းနဲ့မင်းနဲ့ဝဲလိုက်သွားမလို့နားငါမသိဘူးလေငါပြင်သွားเสียရရှိတယ်နေလိုက်ခဲ့ရမယ်ကိုစစ်အဲ့လိုမလုပ်နဲ့လေနေလောက်တာလေများနေပြီနော်ဟုတ်လေမားတို့တားမိအပြင်သွားเสียရရှိတယ်ဆိုတော့သိလို့နေတမီလောက်တာမလားဟာဒီမှာဒုမမခိုင်ကိုစိတ်နဲ့နိုင်ရင်မရှိဘူးတဲ့ကျွန်တော်ကတကယ်အပြင်သွားစီရရှိလို့ကျွန်တော်မိမကိုခေါ်တာဒါပဲနေအကျင့်ဆိုးတွေငါတီးပြီးသားဒါတမင်လောက်တာငါတမင်ကိုမထည့်နိုင်ဘာဖြစ်လဲဟာစဉ်းစားတော့လည်းပြောပါဗျာအဲ့တော့ကြပြီးသားသားသမီးတယောက်ကိုမိဘဆိုင်မဲဆိုင်လာမပိုင်တော့ဘူးလူကြီးတယောက်နေတော့တော့သိမှာပါနေပါပြောတယ်မမေမမေတပိတောင်းမမေမမေตะมี้ตุ๊นเนี่ยไปเล่นตัวเบี้ยสิฮะกี่โลเว้ยเพียบอ่ะบ่กูจะตะค้อมมาบอกเลยฉิฉิไล่แค่แม้เอีลานี่อ้าวเอล่ะสิฉะยะငါတမီးကိုသိမ့်ပြီးမှတော့နေသဘောပေါ်ရဲ့နေခုလိုတွေလှုပ်ချင်လို့ငါတမီးကိုယူခဲ့တယ်ဆိုတော့ငါသိတယ်ငါသိတယ်လူမဆန်တဲ့ကောင်ရဲ့ငါသိတယ်ကြာပြီကြာပြီကိုစစ်ကိုစစ်တော့ရရှိရသဒီနေရလားဟမ်ငါဘယ်သားသားနေလိုက်ရမှာပဲလေအဲ့ဒါတော့မကောင်းပါဘူးကိုစစ်ရဲ့အဘလုံးမကောင်းပါလေဒီမှာအားလုံးတကယ်ချင်းနေကြီးပဲတစိမ့်နဲ့တယောက်မှမပါဘူးအဲ့ဒါပြောနေရမှာမဟုတ်ဘူးမင်းမင်းနဲ့သွားကြရှိတော့ဖြက်လို့ဖြက်စည်းလောက်လာလို့ပြောနေတာဟာနင်းငါမိမလေနင်းမိတဲ့ငါးနင်းကိုပို့ပိုင်နေကတော့ကတော့အဲ့စကားနဲ့လည်းမမေကိုလည်းအနိုင်ယူခဲ့ပြီးပါပြီဟင်နင်းမိတာငါ့ကိုရုံးပေးမှာအာမတန်တော့မန်ရှော့ထားတာပဲရှိတယ်လေငါ့ကိုပြန်လောက်မှာငါသိနေတယ်ကိုစစ်ကိုစစ်နဲ့မင်းမင်းနဲ့အဆင်တေးစေချင်လို့ချစ်ချင်းဘက်ကအလျှော့ပေးခဲ့အနစ်နာခံခဲ့အများကြီးပဲနော်ကိုစစ်အဲ့တော့လည်းအတိမတ်ပြုတ်ပေးပါဦးဒီမှာနေဖြစ်စေခြင်းတဲ့အတိုင်းဒီတသက်ဘတော်မှဖြစ်လာမှာတော့မဟုတ်ဘူးအေးအဲ့ဒါကြောင့်ဒီငါ့ကိုယူခဲ့တယ်ဆိုရင်တော့နေယောက်ျားရသွားတာပဲဖတ်တယ်အေးနေတကယ်လောက်ရမှာဒီထက်ပိုပြီးတီးခံနိုင်အောင်လေကြိုးစားထားအဲ့ဒါတစ်ခွက်တည်းဒီမှာကိုစစ်ဒါဆိုရင်ကိုစစ်ကမမေကိုတသက်လုံးအလျှော့မပေးရအောင်ဆိုတဲ့သဘောပေါ့ဟုတ်လားပေးကြတာပေါ့အေးခုကိစ္စလေနေမေကိုပြန်ပြောလိုက်ရောသူအပြင်သွားမယ်ဆိုတာဘာမှမဟုတ်ဘူးလို့တကယ်ချင်းနေနဲ့အရေးတောက်တဲ့နေရာကိုခေါ်သွားတာလို့ပြောပြအောင်ပြောလိုက်မပြောဘူးမကုစစ်ချစ်ချင်းကလည်းငဲငယ်လေးတွေကကိုစစ်နဲ့မမေနဲ့ကိုတင်းနဲ့စီခြင်းခဲ့တယ်လို့ပါဒါကြောင့်မို့လဲချစ်ချင်းဘဝတစ်ခုလုံးပိတ်ဆက်ခဲ့တာအဲ့တော့မမေစိတ်ဆင်းရဲမဲ့အလုပ်မျိုးမလုပ်ဘူးဟုတ်ပါတယ်နင်းကသမီးလိမ္မာလေးပါငါသာသားမိုက်ဟုတ်တယ်နော်ဟုတ်တယ်ချင်းချင်းကဒီနေရာထိလိုက်လာပေးရဟဲ့လားလိုက်လာတာမဟုတ်ပါဘူးသူ့စုတ်ခေါ်လာဟုတ်တယ်သူ့အမေနဲ့မွေးတွေ့သွားမဲ့ကိစ္စကငါပေါ်တိန်ဖြတ်လာအခုစစ်ရင်နင်းကလည်းအဲ့လောက်ထိတော့မလုပ်တင်ပါနင်းကတော့မဝေဖန်ဆန်းပါနဲ့ခါတိုင်းတော့လိုက်ထိုက်လေးပဲနေငါအကြိုက်ပဲလုပ်ပေးနားလဲနော်အာချင်းချင်းဒီမှာထိုင်နေရစိတ်ကျဉ်ချက်တယ်ဆိုရင်လမ်းလျှောက်မလားရိုးရိုးခေါ်လိုက်ပြီမလို့အဲ့ဒါပဲကောင်းပါတယ်မကြာလို့ရှင်ချင်းချင်းကွက်ကိုထပြန်မှာမနော်ဒီမှာရိုးရိုးအားကိုနဲ့တော့ပြန်ဖို့မကြိုးစားနဲ့နော် तू ကငါ့ကိုလွန်ဆန်နေတာမဟုတ်ဘူးငါမပြန်မချင်းနေပြန်လို့မရဘူးရှောက်ရည်နေနားလေးပဲရှောက်သွားဟေ့ရမီးရထားရလားအမင်းလာတယ်လို့ငါ့ကိုလည်းတောင်းလို့ရလေမီးရဟုတ်ပါဘူးဟိုအဲ့ရမိုးတောင်းလာတာနေသွားလို့ဖက်ရှိတာတွေ
给，开始收拾你，帮忙来着。看人，肚里边搞嘞，没弄没打出去，比嘞好，家人比来没得吧？不过，我说话老多人家骗你比他贵，把我今年没晒毛，地子里没搞那个高脚骗你了，这个爹看了，怎么办？我打的米白鬼，谁他妈还留一条命呢？可怜你，别报警你吧没？都孤独，别骗，都没留你了。都谁家那母呢？没一时时也母来来的，找到母呀就那点的米。哦，看爷，俺留了背后把米鬼，都怕娃的呀呀，别整天都别拿来留给他包他了嘛不？好的，第六票我搞没漏的，看我奶牛见喽，看的没有对呢，看那个小 baby， 他比那别啥来的看妈了呗，看耶，啥都听话乖，可他们呀，看奴家嘛，这啥个骗的哩，这啥个骗的哩，看耶。谁给你骂过？看，看，谁给我听？谁给我听？谁给我听？这个人，谁给我听？到我们心里，我扒拉下来，哎，哎，好比好比，那不叫你谁带你？哪里哪里哪里？谁给我听的见？吴良阳，刘德耀也不啊，白着嘛，比比中年没媳妇出来，吴良阳那米大肉几皮肉，就那肋腿底下的呀，好嘛的呀。无论要努白山木那水，把文件啊，把路地嘞路米也没泥他没有吧？嗯，够了呀。好吧嘞，就那么必须有啥必种的了，大的米呢不得了。刚收种嘛，就那么偏麻烦呀。这爷嘛，谁欠哪里说没修？嗯。这哪面表哎喏，比如米大叔一里嘛，哪来母乳？米大的阿罗呢？你奶嘛？别来奶里买乳听呢？哦，是这样，熟嘞，哪来妈妈嘞？他们找妈妈看病个，哦，米最熟的没呀？米跟你阿乌要哪里钱嘛？米跟这阿爷米大没有，是这样不嘛？他们比奶乌，米跟这里母也没比奶个。哎，罗事情也没搞嘞，啊，没啥呀，比说的神庙，别他比那嘛容易呀。好的，好的，都罗那边是龙门呢，马多拉见了我，帮西龙门来留千年我嘛，见了米大叔那边，帮啥白米给他过。嗯，看明年你几多嘞，多少么来嘞给三庙。比如第六不里边看有啊，白五不里白布嘛呢嘛，文献笔录嘛偏难么？说骗来妈妈了，你也把我搞回别家那里，我什么把妈妈看了过来，你也把我没用了，没用那么把我的，哦，骗来嘛骗来，等你身上去呀吧，爸妈身上钱不多，我在后面没嘴巴呗，我们要嘴的钱要拖着，不比你我多了，给多一，哎你给啥不老实嘛嘞，不要。开吧，开去哪里吧？过新山里吧，大边来过过来没吧？我没事啊，我们走啦。那哭啊哭嘞，不要我们啦。好吧，大妹，
ထင်အောင်ထင်မှန်းနဲ့မဖြစ်တင်တာမဖြစ်ဘူးတော့လူတွေမဟုတ်ဘူးလားသွားစက်မာအကိုကြီးလည်းသားနဲ့ပတ်သက်လာရင်မပြတ်သားနိုင်ပါဘူးကျမတော့ဒီအချိန်မှာကျမသမီးတွေပြတ်သားရောမယ်သမီးသူ့တငယ်ချင်းကိုမျိုးဖုန်းလာသိရမလားဆက်ဆန်းမမမဟုတ်ဘူးလေငါဘာမှမပြောနဲ့နင်တို့တွေဖြစ်ချင်တာကိုငါလုပ်ပေးခဲ့ပြီးပြီဒီအချိန်မှာငါဖြစ်ချင်တာကိုနင်လုပ်ပေးရမယ်အခုချက်ချင်းဖုန်းဆက်ဆန်းအဲ့ဒီတရေရောက်ကိုချက်ချင်းအိမ်ကနေကြလို့ပြောလိုက်ဆက်ဆန်းဟေ့ဘာလို့မလဲနေဖေကိုမမင်းနဲ့ငါ့ကိုမေးစမ်းနေဒီနေ့ဘလို့အလုံးမျိုးလောက်ထားရဲဆိုတာနေကိုနေသိရနော်ဘုံမပဲဘာဖြစ်မကိုစစ်ဒီနေ့မမင်းဟောတရားနေကိုစစ်နဲ့ရွရွရွထွက်လာတာဟုတ်ဟင်းဟုတ်တယ်လေမလို့လွေသွားလာနေကြပြီဟာဘာနေချားရနော်အကိုကြီးကိုရင်ကခွေးစကားပြောတာ။အကိုကြီးချရမလား။ရပါစားပြော။ဒါနဲ့ဒါကိုလည်းသိနေလား။ဟဲ့ကောင်။နင်ဒီလိုခွေးစားခင်းတာမသိရင်ငါသမီးကမပေးသားခဲ့ဘူး။ငါသမီးကငါကိုယ်နဲ့တက်ပြလိုက်တယ်။အေးဒါပေမဲ့မမခိုင်ဆိုတဲ့မိမမာမီဆိုရင်နောင်တရလိုက်တဲ့မိမမျိုးမဟုတ်ဘူး။ငါသမီးကိုကိုချက်ချင်းကွာပေးစမ်း။ဘာ?ကွာပေးရမယ်?ไอ้ที่มาโดนว่าไงก็ทําเยอะหล่วยละอีล่ะนี่ป่ะขะเหมียตลอดอัตตะจี้เดแม้งมาเว้ยขะเหมียหมองนี่พ้งล้วนนี่ขะเหมียไม่เห็นไหนတော့อูจุ๊ดตัวดีโลไว้ตั้วล่ะนี่จ้ะฮะอะเพจเราดูดิโหดิมึงตักกูตะลงมั้ยฮะดีโลติสสารแม้แต่กิจกรรมงาเบ็ดดงงาอามาไม่ลงแกงาโลမျိုးไปไม่จริงอะกูชื่อมีแลกูอีอะดีจังมั้ยမတမီကိုကြတဲ့ကွာပေးတာကမြောင်ရအောင်ပိတ်ခါဒီမှာတော်မမခါခမားသိထားဖို့ဟာခမားဖြစ်စေခြင်းသလိုဒီတသက်ဘတော်မဖြစ်မလာနိုင်တော့ဘူးနော်ခမားကိုကြောက်မခွာပေးနိုင်ဘူးဟမ်ပြတ်သွားလို့ဟမ်ပြတ်သွားလို့လေဒီမှာခမားနောက်ဆုံးအနေနဲ့တခုသိထားဖို့ကြောက်ပြောခမားဒီနေ့ဒီအချိန်မှာစပြီးတော့ခမရဒီထက်ဆိုးရတဲ့အဖြစ်အပျက်တည်းကိုခမရရင်ဆိုင်ရတော့မယ်ခမရပြင်စင်တာဒီတကကြောက်လဲပဲကြောက်လဲပဲဘာနင်ရလဲငေါ့ညင်ညင်ငေါ့ဟုတ်ကြယ်ဟုတ်ကြယ်ခမရအဲ့လိုတွေဖြစ်တာကိုပြင်ချင်တော့ခမရမျိုးကြောက်မရအောင်ယူလိုက်တာခမရရှင်းပြီလားဟမ်နင်ကငါတက်မယ်နင်ကငါတက်လာလေတက်လေလာလေလာတက်လေလာအဲ့လိုပဲဖြစ်ရမှာအဲ့လိုပဲဖြစ်ရမှာကိုစိရှင်းတာကြောင့်ဖတ်သွားတယ်သွားတယ်ဘာလို့အေးစီပဲဟာအေးစီပဲမေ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 ဆရာမစီပေါ်ဆက်ပြီးပါမေမေပြင်းမဲ့ကိုတဲ့တဲ့ကိုထိတာပဲငါလိုချင်တဲ့ပုံစံမျိုးမကြခင်ဖြစ်လာတော့ဟမ်ဒါမှငါဘဝနဲ့ရှင်းလိုက်ရတာတန်ပါဘောဟုတ်လားတို့မမခိုင်တို့မမခိုင်အခုမှခမည်းသမီးကိုခမည်းပြန်လူချင်းလို့မရတော့ဘူးခမည်းသမီးကအခုဆိုရင်ကြုတ်ကျိုးကြင်ချင်းလို့ကြင်လို့ရတဲ့အယုတ်တယုတ်ဖြစ်နေအေးခမည်းကြုတ်ရှေ့မှာမကြခင်ဒူးထောက်ရတော့မှာပါတော်မမခိုင်တမရှိတော့ပါခင်ဗျာပြည့်ကြရလားဆရာရင်ပြည့်ကြပါလေကျွန်တော်တည်တည်ချာချာစမ်းသပ်ပြီးတော့အင်္ဂလိပ်စန္ဒရှိမယ်ဆိုလို့ရှိရင်ဆေးရုံတည်သွားလို့စမ်းသပ်လို့ရပါမယ်ဟုတ်လားလောက်ကြပါဟုတ်လားဟုတ်လားလောက်ကြပါဟုတ်လားမယ်မယ်မယ်Hello? Ha? ဟုတ်ရလားဗျာ။အော်ကျွန်တော်တကယ်အံ့ဩလို့ပါခင်ဗျာ
โอเคจนเราไปมาสิบ่าจนเราเปล่าไล่มาจนกูเสโดม่าไก่ซ้องตั๋วพี่เฮาดิอะคูก็ไม่เป็นเสียบ้งล่ะกูสิกาลิอันนี้ข้าจะชงไปไล่แม่สุยชิชินเนี่ยเอ็งอยู่ตาตายาเนี่ยสับปีนี้ตัวแม่ลูกก็ที่ไปแกลูกกูนี่ไล่ด่าบ้าแต่แกนั่นจ้าเชื่อเนี่ยกูสิกาตั้งยังจีนี่บ้าบ้ามันไม่เจ้าบ้าชิชินเนี่ยชงมาเนาะเจ้าคุณลูกลาชิมยาเลยตัวดอกจะมาจีสุดจะมาเลยใช่ไหมจะมาไม่มาจ้าไหนหรอไม่มาจ้าไหนหรอที่มากูเสียใจအမေနဲ့အမေနဲ့ကျမနဲ့တေခွဲခွဲခဲ့ရပါပြီအော်ရှင်ရဲ့မုတ်တရားတွေအညို့တရားတွေတော့ကျမမိရဲ့တကုတ်ပြစ်စခဲ့ရပါပြီကျမဘဝတစ်ခုလုံးလည်းပြစ်စခဲ့ရပါပြီရှင်ရှင်တင်နေပြီဆိုရင်ရှင်ကျမကိုကွာရှင်ပေးလိုက်စမ်းပါဟဲ့သမီးပြစ်စေခြင်းတော့မင်းလုပေးလိုက်တော့ငါကိုယ်တိုင်လည်းမင်းရဲ့အညိုးတွေအမုန်းတွေတန်ကိုကန်းနေရပြီအဲ့တော့ငါပိုင်ဆိုင်တဲ့အထက်ကမင်းကြိုက်တလို့ယူတော့ပြီးရင်ငါတို့နဲ့တသက်လုံးမပတ်သက်နဲ့တော့မင်းလမ်းကိုမင်းလျှောက်တော့เสียตาบ่มาบ่รู้จีมาอุ๊ยชิชิดีเปียวราวงาบ่ลุกไปไหนล่ะงาคุณบ
ရှင်ချစ်ချင်ချစ်ချင်ကိုစီလိုက်လာတယ်ဟုတ်တယ်ကိုစီဟိုကိုစီပြုပြပြန်လဲသွားပြီဆိုတဲ့တဲ့င်းလို့လဲချစ်ချင်းတို့ကြားပါတယ်ပြပြလည်းလေကိုစစ်ကိုအရင်တွေ့ကျင်နေတာအားကြောင့်ချစ်ချစ်ခုလာခေါ်တာဟာဒါလေးတာချစ်ချစ်ဒီကွာကိုဟာတဲ့ကိုစစ်ဟိုချစ်ချစ်ကကိုစစ်ရဲ့ရင်ထဲလို့လွှဲထားပြီဟုတ်ကိုစစ်တကယ်မှပြပြပြောင်းလဲရလားဆိုပြီးဖေဖေနဲ့ချစ်ချစ်တို့ကစောင့်ကြည့်နေကြတာအခုတော့တကယ်ကိုယုံကြည်သွားပါပြီချစ်ချင်းနဲ့ပြန်လိုက်ခဲ့တော့နော်ဘာသာလိုက်တာချစ်ချင်ဘာဘောခုလိုနားလေခွန်းလို့ပေးရတဲ့ကျေးဇူးအများကြီးတင်ပါတယ်ပြေအခုဆိုရင်ဒါအဖေဖြစ်စေခြင်းနဲ့ဒါတယောက်ဖြစ်နေပါပြီ။အရာကြောင့်အဖေရဲ့ဒါတယောက်အနေနဲ့ဒီအရင်မိသားစုဝင်တယောက်အနေနဲ့ကျွန်တော်ပြန်ပြီးခုလုံခွင့်ပေးပါပြီ။အေးဒါသမီးတွေအတွက်မိဘတွေရဲ့အရေးအဝါတလောက်အေးများတဲ့အရေးဆိုတာမရှိနိုင်ပါဘူးကွယ်။အဲ့ဒီအရေးကိုလည်းမိဘတွေကတည်တဲ့အထိပေးသွားကြနေပါ။သားသမီးတွေကသာမိဘတွေကိုဇုံကာပြီးထွက်မသွားဘူးပါပဲ။စိတ်ချပါဖေ။ဒါအသက်ရှင်နေသေးအဲ့လိုအလုပ်မျိုးဘယ်တော့မှမလုပ်တော့ပါဘူး။ဒါခတိပေးပါရစေဖေ။အေး။သားတို့သမီးတို့တသက်လုံးစိတ်ချမ်းသာစွာနဲ့အေးအေးချမ်းသာပေါင်းသင်းနိုင်ကြပါစေ။ပြည့်စုံပြည့်ပါစေ။မမေကိုစက်ကမမေကိုကရော့ပြီးတောင်းမှန်တယ်မမေ။အခုလိုစိတ်ချမ်းသာစရာကောင်းတဲ့ဒီအိမ်ကြီးမှာမမေကိုရှိနေစေချင်လိုက်တာမမေရဲ့။